ܫܪܚ ܡܟܪܙܬܐ ܕܝܢ، ܟܕ ܐܚܢܢ ܥܒܝܪܐ ܝܘܚ ܓܘ ܕܐܗܐ ܫܒܘܥܐ ܕܫܠܝܚ̈ܐ، أسبوع الرسل، ܡܐܟ ܕܐܡܪܚ ܠܗ the weeks of the apostles or season of the apostles. ܝܕܥܝܬܘܢ ܬܡܠ ܦܢܛܝܩܘܣܛܐ ܝܗܘܐ. ܦܢܛܝܩܘܣܛܐ ܡܒܝܘܢܐ، ܪܒܐ ܐܢܫ̈ܐ ܠܝܬ ܠܗܘܢ إلمام ܒܝܗ، ܒܘܬ ܕܝܗ. ܠܐ ܪܒܐ ܐܢܫ̈ܐ ܟܐ ܕܒܩܝ ܠܗ ܦܢܛܝܩܘܣܛܐ ܡܐܟ ܕܓܪܓ ܦܐܫ ܕܒܝܩܐ. ܦܢܛܝܩܘܣܛܐ ܝܠܗ ܚܕ ܡܢ ܕܐܢܐ ܫܒܥܐ ܥܐܕ̈ܐ ܡܪܢܝܐ ܕܥܕܬܐ ܕܟܐ ܡܙܝܚܐ ܠܗܘܢ. ܐܝܢܐ ܕܟܐ ܙܝܚܚ ܡܘܠܕܐ، ܕܢܚܐ، ܩܝܡܬܐ، ܣܘܠܩܐ، ܦܢܛܝܩܘܣܛܐ، ܓܠܝܢܐ ܘܨܠܝܒܐ. ܐܢܐ ܫܒܥܐ ܥܐܕ̈ܐ ܡܪܢܝܐ، ܟܠ ܚܕ ܡܗܘܡܢܐ، ܟܠ ܚܕ ܟܪܣܛܝܢܐ ܫܩܝܠܐ ܡܥܡܘܕܝܬܐ، ܓܪܓ ܐܬܐ ܘܫܩܠ ܪܙܐ ܩܕܝܫܐ ܓܘ ܕܐܢܐ ܝܘܡܢ̈ܐ، ܫܒܥܐ ܝܘܡܢ̈ܐ، ܡܢ ܕܦܨܚܐ. ܡܢܝ ܕܠܐ ܫܩܠ ܪܙܐ ܩܕܝܫܐ، ܟܘ ܗܓܬ ܕܠܐ ܗܘܝ ܠܗ، ܓܪܓ ܩܪܒܢ ܘܛܠܒ ܛܟܣܐ ܕܚܘܣܝܐ. Yep. So، ܩܕ ܝܕܥܝܬܘܢ ܦܢܛܝܩܘܣܛܐ. ܡܣܒܒ ܦܢܛܝܩܘܣܛܐ، ܡܐܟ ܕܐܡܝܪ ܗܘܐ ܠܢ ܬܡܠ، ܡܘܟܪܙ ܗܘܐ ܠܢ ܒܝܗ ܘܗܡܙܡ ܗܘܐ ܠܢ، ܓܘ ܕܐܗܐ ܝܘܡܐ ܒܨܠܝܐ ܝܠܗ ܪܘܚܐ ܕܩܘܕܫܐ ܡܢ ܩܕܡ 1991 ܫܢܬܐ ܡܢ ܗܕܝܐ. ܒܨܠܝܐ ܝܠܗ ܪܘܚܐ ܕܩܘܕܫܐ، ܨܠܝܐ ܝܠܗ ܥܠ ܕܐܢܐ ܬܠܡܝ̈ܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܣܝܡܐ ܝܠܗ ܪܒ ܟܘܡܪܐ ܓܘ ܕܗܘ ܝܘܡܐ. ܪܒ ܟܘܡܪܐ ܝܥܢܝ ܦܛܪܝܪܟܐ. ܡܢ ܕܗܘ ܝܘܡܐ ܫܪܘܝܐ ܝܠܗ ܣܝܡܝܕܐ ܫܠܝܚܝܬܐ ܘܗܠ ܐܕܝܘܡ ܝܘܡܐ. ܡܢ ܒܬܪ ܕܩܒܘܠܐ ܝܢܐ ܪܘܚܐ ܕܩܘܕܫܐ ܦܠܛܐ ܝܢܐ ܘܡܟܪܘܙܐ ܝܢܐ ܒܘܬ ܡܫܚܕܬܐ ܕܐܘܢܓܠܝܘܢ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܡܢ ܣܒܒ ܡܪܢ ܦܩܘܕܐ ܝܠܗ ܩܕ ܐܙܠܝ ܘܡܫܚܕܝ ܩܐ ܟܠܝܗܝ ܐܡܘܬ̈ܐ ܡܫܚܕܬܐ ܕܐܘܢܓܠܝܘܢ ܕܝܗ. ܘܐܗܐ ܩܡ ܩܪܢ ܗܘܐ ܠܗ ܗܘ ܚܕܒܫܒܐ ܕܩܕܡ ܡܢܗ، ܕܒܟܬܒܐ ܝܠܗ ܡܪܝ ܡܪܩܘܣ ܘܒܐܡܪܐ ܝܠܗ ܩܬܢ ܓܘ ܕܓܪܓܐ ܕ20، ܒܐܡܪܐ ܝܠܗ، ܩܪܢ ܩܬܘܟܘܢ. ܡܪܩܘܣ ܩܦܠܐܘܢ 16، ܓܪܓܐ ܕ20. ܒܐܡܪܐ ܝܠܗ: ܘܐܢܝ ܦܠܝܛ ܠܗܘܢ ܘܡܘܟܪܙ ܠܗܘܢ ܟܠ ܕܘܟܐ، ܘܡܪܢ ܟܐ ܗܝܪ ܗܘܐ ܠܗܘܢ ܘܡܩܘܝ ܗܘܐ ܗܡܙܡܢܝܗܝ ܒܢܝܫܢܩ̈ܐ ܕܬܒܥܝ ܗܘܐ ܐܠܝܗܝ. ܐܡܝܢ. ܐܗܐ ܝܗܘܐ ܕܦܠܝܛ ܠܗܘܢ ܡܘܟܪܙ ܠܗܘܢ ܡܢ ܣܒܒ ܡܪܢ ܦܩܘܕܐ ܝܠܗ، ܩܕ ܓܘ ܓܪܓܐ ܕ15 ܒܐܡܪܐ ܝܠܗ: ܐܡܝܪܗ ܐܠܝܗܝ: ܚܘܫܘܢ ܟܠܗ ܥܠܡܐ ܘܡܟܪܙܘܢ ܡܫܚܕܬܝ ܠܟܠܗ ܒܪܝܬܐ. ܡܫܚܕܬܐ ܕܐܘܢܓܠܝܘܢ، ܠܐ ܚܕ ܡܢܕܝ ܐܚܪܢܐ. ܐܚܟܝ ܐܘܢܓܠܝܘܢ ܦܐܫ ܡܘܫܚܕܐ. ܦܐܫ ܡܘܫܚܕܐ ܡܫܝܚܐ ܩܕ ܝܠܗ ܗܘ ܠܚܡܐ ܫܡܝܢܐ، ܗܘ ܡܢܕܝ ܕܣܢܝܩܐ ܝܠܗ، ܣܢܝܩܬܐ ܝܠܗ ܥܠܗ ܒܪܢܫܘܬܐ. ܕܐܟܝ ܕܚܕ ܒܪܢܫܐ، ܡܐܟ ܕܐܡܝܪ ܗܘܐ ܠܢ ܗܘ ܝܘܡܐ ܐܚܪܢܐ، ܕܣܢܝܩܐ ܝܠܗ ܠܡܐܟܘܠܬܐ ܩܕ ܡܨܐ ܚܝܐ. ܣܢܝܩܐ ܝܠܗ ܠܡܝܐ ܩܕ ܡܨܐ ܠܐ ܨܗܐ، ܩܕ ܡܨܐ ܚܝܐ. ܣܢܝܩܐ ܝܠܗ ܠܗܘܐ ܩܕ ܓܪܫ ܠܗ ܩܕ ܡܨܐ ܚܝܐ. ܘܣܢܝܩܐ ܝܠܗ ܘܣܢܝܩܐ ܝܠܗ. ܐܝܢܐ ܐܢܐ ܣܢܝܩܘܝܬ̈ܐ ܣܢܝܩܐ ܝܠܗ ܥܠܝܗܝ ܒܪܢܫܐ، ܐܝܢܐ ܡܬܘܚܒܐ، ܡܬܘܚܒܐ ܡܐܟ ܕܐܡܪܚ ܠܗܘܢ. ܐܝܢܐ محدد، ܐܝܢܐ مقيس، ܐܝܢܐ ܝܥܢܝ محدود ܡܐܟ ܕܐܡܪܚ ܠܗܘܢ. ܐܢ ܐܟܠܢ ܐܕܝܘܡ ܚܕ ܪܡܫܐ ܡܐܟ ܕܐܢܐ ܒܐܡܪܐ ܩܕܡܬܐ ܒܩܝܡܝܬܘܢ، ܐܢ ܠܐ ܐܟܠܘܟܘܢ ܛܥܡܬܐ ܒܬ ܟܦܢܝܬܘܢ. ܗܪ ܗܕܟ ܐܢ ܡܝܐ ܫܬܝ ܠܘܟܘܢ، ܚܕܟܐ ܓܘܓ ܠܘܟܘܢ، ܣܢܝܩ ܠܘܟܘܢ ܡܝܐ، ܠܐ ܫܬܝ ܠܘܟܘܢ ܡܝܐ، ܒܬ ܨܗܝܬܘܢ. ܐܘܦ ܗܕܟ ܡܚܙܘܝܐ ܝܠܗ ܩܬܢ ܩܕ ܦܠܛ ܒܪܢܫܐ ܘܡܟܪܙ ܒܣ ܦܘܪܩܢܐ ܕܒܐܬܝܐ ܝܠܗ ܒܝܕ ܝܫܘܥ ܢܨܪܝܐ. ܩܕ ܐܚܢܢ ܐܝܬ ܚܕ ܡܢܕܝ ܐܚܪܢܐ ܕܣܢܝܩܐ ܝܘܚ ܥܠܗ ܡܢ ܒܬܪ ܕܐܗܐ ܚܝܘܬܐ. ܠܐ ܝܠܗ ܐܚܟܝ ܓܘ ܕܐܗܐ ܚܝܘܬܐ ܕܡܢܕܝܢ̈ܐ ܒܚܙܝܐ ܝܘܚ ܣܢܝܩܐ ܝܘܚ ܥܠܗ، ܡܢܕܝܢ̈ܐ ܒܛܝܡܐ ܝܘܚ ܣܢܝܩܐ ܝܘܚ ܥܠܗ، ܡܢܕܝܢ̈ܐ ܕܡܒܣܘܡܐ ܝܘܚ ܒܝܗ ܣܢܝܩܐ ܝܘܚ ܥܠܗ. ܐܢܐ ܟܠܗ ܡܢܕܝܢ̈ܐ ܐܙܢ̈ܐ ܝܢܐ. ܐܝܢܐ ܓܪܓ ܐܢܫܐ ܛܥܐ ܒܬܪ ܚܕ ܡܢܕܝ ܕܝܠܗ ܡܢ ܒܬܪ ܕܐܗܐ ܚܝܘܬܐ. ܐܝܢܐ ܕܝܠܗ ܚܝܘܬܐ ܐܒܕܝܢܝܬܐ. ܘܐܝܢ ܕܝܠܗ ܡܐܟܘܠܬܐ ܕܝܗ ܐܝܬܠܗ ܡܐܟܘܠܬܐ. ܚܕܟܐ ܙܚܡܬ ܝܠܗ ܩܕ ܝܘܡܐ ܒܪܢܫܐ ܩܕ ܡܨܚ ܡܦܪܡܚ ܠܗܘܢ ܐܢܐ ܡܢܕܝܢ̈ܐ ܩܬܝܗܝ ܩܕ ܡܨܝ ܦܪܡܝ ܠܗܘܢ، ܡܨܝ ܩܒܠܝ ܠܗܘܢ. ܠܐ ܟܠ ܒܪܢܫܐ ܡܨܐ ܩܒܠ ܐܢܐ ܡܢܕܝܢ̈ܐ. ܡܢ ܣܒܒ ܒܪܢܫܐ ܚܙܝܐ ܝܬܘܢ ܡܐܟ ܕܐܢܐ ܒܐܡܪܐ ܗܘ ܝܘܡܐ ܓܪܘܒܐ ܝܠܗ ܒܟܠ ܐܘܪܚܐ ܒܪܢܫܐ ܩܕ ܡܟܠܝ ܠܗ ܐܗܐ ܡܐܟ ܕܐܡܪܚ ܠܗ ܕܘܠܒܐ ܕܚܝܘܬܐ. The wheel of life. Somehow we try to stop it. ܠܐ؟ Or pause it ܡܐܟ ܕܐܡܪܝ ܠܗ. ܩܕ ܐܢܫܐ ܠܐ ܓܪܘܣ. ܩܕ ܐܢܫܐ ܠܐ ܐܬܐ ܥܠ ܗܘ ܡܢܕܝ ܣܗܡܢܐ ܕܝܠܗ ܚܫܒܐ، ܗܘ ܕܝܠܗ ܡܘܬܐ. ܡܟܠܘܝܐ ܝܠܗ. ܘܚܙܝܐ ܝܬܘܢ ܐܕܝܘܡ ܪܒܐ ܡܢܕܝܢ̈ܐ ܒܪܢܫܐ ܒܥܒܕܐ ܝܠܗ، ܡܢ ܡܢܕܝܢ̈ܐ ܡܩܘܝܢ̈ܐ ܕܫܩܠܐ ܝܠܗ، ܐܝܢܐ مقويات، vitamins ܡܐܟ ܕܐܡܪܚ. ܫܩܠܐ ܝܠܗ ܫܘܚܠܦܐ ܥܒܕܐ ܝܠܗ ܓܘ ܦܓܪܐ ܕܝܗ، ܘܫܩܠܐ ܝܠܗ ܥܒܕܐ ܝܠܗ ܡܢܕܝܢ̈ܐ، ܐܝܢܐ ܠܐ ܝܘܚ ܡܨܝܐ ܡܟܠܘܝܐ ܐܗܐ ܕܘܠܒܐ ܕܚܝܘܬܐ ܡܐܟ ܕܐܡܪܚ ܠܗ، the wheel of life. ܗܪ ܒܓܘܓܐ ܝܠܗ، ܘܒܪܢܫܐ ܒܐܬܝܐ ܝܠܗ ܥܠ ܗܘ ܓܕܫܐ ܣܗܡܢܐ ܗܘ ܕܝܠܗ ܡܘܬܐ، ܕܐܘܦ ܚܕ ܠܐ ܡܨܐ ܥܪܩ ܡܢܗ. ܐܝܢܐ ܐܚܢܢ ܓܪܓ ܛܥܝܚ ܒܬܪ ܚܕ ܡܢܕܝ ܕܝܠܗ ܡܢ ܒܬܪ ܡܘܬܐ. ܒܪܢܫܐ ܗܘ ܕܝܠܗ ܨܠܝܠܐ، ܗܘ ܕܝܠܗ ܦܪܡܝܢܐ، ܗܘ ܕܡܢ ܡܓܕ ܐܝܬ ܚܕܟܐ ܗܝܡܢܘܬܐ ܓܘ ܕܠܒܗ، ܓܘ ܕܦܓܪܗ ܪܓܫ ܒܝܗ، ܓܪܓ ܬܚܡܢ what is beyond life، ܡܘ ܐܝܬ ܒܬܪ ܚܝܘܬܐ. لأن ܟܠܢ ܬܚܡܘܢܐ ܝܘܚ ܡܘ ܐܝܬ ܐܚܟܝ ܓܘ ܕܐܝܐ ܚܝܘܬܐ. ܠܐ ܝܘܚ ܒܐܡܪܐ ܡܘ ܐܝܬ ܒܬܪ ܚܝܘܬܐ. ܝܕܥܝܬܘܢ ܐܚܢܢ ܐܢܟܝܕܘ ܠܐ؟ ܓܠܓܡܫ ܡܘܢܝܚ ܠܗ. ܝܕܥܝܬܘܢ ܐܝܐ the myth of Gilgamesh ܠܐ؟ ܡܣܠܬ ܓܠܓܡܫ ܝܠܗ ܝܢ قصة ܓܠܓܡܫ. ܡܢܝܘܚܐ ܝܠܗ ܘܚܫܐ ܝܠܗ ܐܢܟܝܕܘ ܛܥܘܝܐ ܝܠܗ ܚܕ ܡܢܕܝ ܩܕ ܡܚܝ ܠܗ ܚܒܪܗ ܩܕ ܠܐ ܡܐܬ. ܐܚܢܢ ܕܘܙܘܬܐ ܓܪܓ ܛܥܝܚ. ܛܥܝܚ ܡܘܕܝ ܝܠܗ ܗܘ ܡܢܕܝ ܕܡܨܐ ܟܠܐ ܥܡܢ ܘܠܒܠ ܠܢ beyond ܡܐܟ ܕܐܡܪܝ ܠܗ this life. ܡܘ ܝܢܐ؟ ܓܪܓ ܒܪܢܫܐ ܗܘ ܕܟܐ ܨܠܝ ܠܗ ܕܐܢܝ ܡܢܕܝܢ̈ܐ ܬܚܡܢ. So ܐܚܢܢ ܡܐܟ ܕܝܘܚ ܒܐܡܪܐ ܦܠܛܐ ܝܢܐ ܫܠܝܚ̈ܐ ܘܡܟܪܘܙܐ ܝܢܐ ܡܫܚܕܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܐܝܢ ܕܝܠܗ ܩܪܒܢܬܐ ܥܠܗ، ܫܩܠܬܐ ܠܦܓܪܐ ܘܕܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܗܘܝܬܐ ܕܚܒܪ̈ܢܐ ܕܝܗ ܡܐܟ ܚܕ ܡܐܟܘܠܬܐ ܪܘܚܢܝܬܐ ܩܬܗ، ܡܐܟ ܫܬܝܬܐ ܪܘܚܢܝܬܐ ܩܬܗ. ܘܠܐ ܐܚܟܝ ܗܕܟ، ܐܝܢܐ ܒܪܢܫܐ ܓܪܓ ܓܪܒ ܚܝܐ ܠܗ. ܒܕܐܗܐ ܡܢܕܝ ܐܢܫܐ ܡܨܐ ܡܛܐ ܠܕܐܗܐ ܬܚܡܢܬܐ، ܡܨܐ ܒܪܓܫ ܩܕ ܐܠܗܐ ܬܦܘܚܐ ܝܠܗ ܪܘܚܗ ܩܕܝܫܐ ܓܘ ܕܗܘ ܒܪܢܫܐ. ܐܝ ܪܘܚܗ ܩܕܝܫܐ ܕܩܡ ܬܦܚ ܠܗ ܠܫܠܝܚ̈ܐ ܡܢ ܩܕܡ 1991 ܫܢܬܐ. ܐܢܐ ܒܐܡܪܐ 1991 ܫܢܬܐ ܡܢ ܣܒܒ ܬܚܡܘܢܐ ܝܘܢ ܩܕ ܫܢܬܐ 33 ܠܡܪܢ، ܡܪܢ ܒܣܩܐ ܝܠܗ ܠܫܡܝܐ، ܡܢ ܒܬܪ 40 ܝܘܡܢ̈ܐ ܒܣܩܐ ܝܠܗ، 10 ܝܘܡܢ̈ܐ ܡܢ ܒܬܪ ܣܩܬܐ ܕܝܗ، ܫܕܘܪܐ ܝܠܗ ܪܘܚܗ ܩܕܝܫܐ، ܨܠܝܐ ܝܠܗ ܠܬܠܡܝ̈ܕܐ، ܘܬܠܡܝ̈ܕܐ ܫܪܘܝܐ ܝܠܗ ܦܘܠܚܢܐ ܕܪܘܚܐ ܕܩܘܕܫܐ، ܗܘ ܩܢܘܡܐ ܬܠܝܬܝܐ. الأقنوم الثالث للثالوث المقدس بدأ أعماله. ܠܐ؟ ܗܘ ܩܢܘܡܐ ܬܠܝܬܝܐ ܕܬܠܝܬܝܘܬܐ ܩܕܝܫܬܐ، ܫܪܘܝܐ ܝܠܗ ܦܘܠܚܢܐ ܕܝܗ ܡܢ ܕܗܘ ܝܘܡܐ ܘܗܠ ܐܕܝܘܡ ܝܘܡܐ ܕܝܘܚ ܟܠܝܐ ܓܘܗ ܘܒܬ ܦܠܚܐ، ܗܠ ܗܘ ܝܘܡܐ ܕܐܬܐ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܚܕܟܡܐ ܝܐܡܪܝ ܐܚܟܝ ܝܗܡܢܚ ܒܡܢܕܝܢ̈ܐ ܕܡܪܢ ܡܘܠܦܐ ܠܗ ܓܘ ܟܬܒܐ ܩܕܝܫܐ، ܘܒܬܪ ܕܝܠܗ ܒܣܩܐ ܠܐ ܝܘܚ ܗܡܘܢܐ ܒܝܗ. ܠܐ ܓܘܓܚ ܒܬܪܗ. ܐܗܐ ܡܢܕܝ ܓܠܛܐ ܝܠܗ. ܐܢ ܚܕ ܒܪܢܫܐ ܗܘ ܨܠܝ ܠܗ، ܒܥܐ ܬܚܡܢ ܚܕܟܐ، ܐܚܢܢ ܝܠܗ the acts of the Holy Spirit ܦܠܚܐ ܝܠܗ ܠܐܟܐ. ܝܠܗ ܦܘܠܚܢܐ ܕܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘ ܒܪܢܫܘܬܐ. ܩܢܘܡܐ ܬܠܝܬܝܐ ܕܐܠܗܘܬܐ ܦܠܚܐ ܝܠܗ ܓܘ ܒܪܢܫܐ. ܩܕ ܐܠܗܘܬܐ ܛܠܘܢ ܬܩܢܘܡܐ ܡܘܚܕܠܐ ܦܠܚܐ ܝܢܐ ܡܢ ܩܕܡ ܒܢܝܬܐ ܕܥܠܡܐ ܘܗܠ ܐܕܝܘܡ ܝܘܡܐ ܦܠܚܐ ܝܢܐ. ܐܝܢܐ ܟܠ ܚܕ ܡܢܗ ܦܠܝܚܐ ܝܠܗ ܒܚܕ ܙܒܢܐ ܘܒܦܠܚܐ ܝܠܗ ܒܢܘܫܗ ܘܡܢ ܐܘܚܕܠܐ ܦܠܚܐ ܝܢܐ. ܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘ ܕܒܪܢܫܘܬܐ. ܡܢ ܕܝܠܗ ܨܠܝܐ ܠܬܠܡܝ̈ܕܐ، ܬܠܡܝ̈ܕܐ ܦܝܫܐ ܝܢܐ ܡܠܝܐ ܡܢ ܪܘܚܐ ܕܩܘܕܫܐ، ܦܠܛܐ ܝܢܐ ܘܡܬܘܝܐ ܝܢܐ ܐܝܕܬ̈ܐ ܘܒܣܝܡܐ ܝܢܐ ܟܗܢ̈ܐ، ܣܝܡܐ ܝܢܐ ܐܦܣܩܘܦ̈ܐ، ܟܠ ܫܘܦܐ ܕܝܢܐ ܚܫܐ، ܘܓܪܘܘܣܐ ܝܠܗ ܥܕܬܐ ܕܡܪܢ ܐܝܟ ܡܪܢ ܕܝܠܗ ܦܩܘܕܐ ܩܬܝܗܝ ܩܕ ܐܕܝܘܡ ܝܘܡܐ ܚܙܝܐ ܝܬܘܢ، ܗܠ ܐܕܝܘܡ ܝܘܡܐ ܕܝ ܥܒܕܚ ܣܝܡ ܐܝܕܐ، ܝܐܡܪܝ ܣܝܡ ܐܝܕܐ، ܡܬܝܬܐ ܕܐܝܕܐ، ܝܠܗ ܕܕܘܡܝܐ ܕܐܠܗܐ ܡܘܬܒ ܠܗ ܐܝܕܗ ܩܕܝܫܬܐ ܠܕܐܢܝ ܫܠܝܚ̈ܐ ܘܬܘܦܚ ܠܗ ܪܘܚܗ ܩܕܝܫܐ ܥܠܗ ܡܢ ܕܗܘ ܝܘܡܐ ܗܠ ܐܕܝܘܡ ܝܘܡܐ. ܝܠܗ ܡܢ ܗܕܟ ܐܝܬ ܪܒܐ ܡܠܦܢܘܝܬ̈ܐ ܕܒܚܙܝܐ ܝܘܚ ܐܕܝܘܡ ܝܘܡܐ ܓܘ ܚܝܘܬܐ ܕܝܢ، ܐܝܢܐ غريبܝ̈ܐ ܠܐ ܝܢܐ ܡܢ ܦܘܠܚܢܐ ܕܪܘܚܐ ܕܩܘܕܫܐ، ܠܐ ܩܒܠܚ ܠܗܘܢ، ܡܐܟ ܕܬܡܠ ܐܡܝܪ ܗܘܐ ܠܝ ܐܢܐ ܓܘ ܡܟܪܙܬܐ ܕܝܝ. ܫܠܝܚ̈ܐ ܡܘܬܒܐ ܝܢܐ ܐܝܕܬ̈ܐ ܐܠ ܐܢܫ̈ܐ ܕܓܘܒܝܐ ܝܢܐ، ܐܝ ܕܝܢܐ ܚܙܝܐ ܕܝܢܐ fit ܩܕ ܩܒܠܝ ܪܘܚܐ ܕܩܘܕܫܐ. ܚܙܝܐ ܝܢܐ ܐܝܬ ܠܗܘܢ ܗܝܡܢܘܬܐ ܕܩܒܠܝ ܪܘܚܐ ܕܩܘܕܫܐ. ܡܗܘܡܢ̈ܐ ܝܢܐ ܘܡܘܕܝܐ ܝܢܐ ܩܕ ܗܕܟܐ ܡܢܕܝܢ̈ܐ ܒܬ ܡܟܪܙܝ ܘܒܬ ܡܠܦܝ. ܐܚܢܢ ܓܪܝܒܝܬܐ ܝܠܗ ܐܕܝܘܡ ܝܘܡܐ ܚܕ ܢܩܒܐ ܐܬܚ ܐܠܗ ܣܝܡܝܕܐ ܘܣܝܡܚ ܠܗ ܚܕ ܩܫܬܐ ܝܢ ܚܕ ܐܦܣܩܘܦܐ. ܓܪܝܒܝܬܐ ܝܠܗ، ܠܝܬ ܠܢ ܐܢܐ ܡܢܕܝܢ̈ܐ ܘܠܐ ܩܒܠܚ ܠܗܘܢ. ܐܚܢܢ ܐܡ ܣܦܝܢܘܝܬ̈ܐ ܦܝܫܐ ܝܢܐ ܝܗܒܐ ܩܬܢ ܡܢ ܫܠܝܚ̈ܐ ܕܡܪܢ، ܚܕ ܡܢܗ ܝܗܘܐ 12، ܚܕ ܡܢ ܕܐܢܐ 12 ܬܠܡܝ̈ܕܐ ܡܪܝ ܬܐܘܡܐ ܝܗܘܐ، ܘܐܢ ܐܚܪܢܐ ܝܗܘܐ ܡܢ 70، ܐܘ ܕܝܗܘܐ ܡܪܝ ܐܕܝ ܘܡܪܝ ܡܪܝ، ܦܝܫܬܐ ܝܠܗ ܝܗܒܠܬܐ ܩܐܠܢ ܗܠ ܐܕܝܘܡ ܝܘܡܐ. ܘܐܘܦ ܐܢܐ ܕܐܟܝ ܩܡ ܩܒܠܝ ܠܗ، ܕܐܟܝ ܩܡ ܩܒܠܝ ܠܗ ܪܘܚܐ ܕܩܘܕܫܐ؟ ܡܘܚܒ̈ܝ، ܪܘܚܐ ܕܩܘܕܫܐ ܠܐ ܨܠܐ ܠܗ ܥܠܝܗܝ ܚܕ ܪܫܐ ܡܢ ܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܠܟܐ ܕܚܕ ܡܢܘܟܘܢ ܒܩܪ ܘܐܡܪ، ܐܝܡܢ ܕܩܝܡܐ ܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܗܝ ܪܘܚܐ ܩܕܝܫܬܐ، ܗܝ ܪܘܚܐ ܕܐܠܗܐ ܕܩܡ ܡܩܡܐ ܠܗ ܡܢ ܓܘ ܕܡܝ̈ܬܐ، ܩܡܘ ܠܐ ܨܠܐ ܠܗ ܠܫܠܝܚ̈ܐ ܗܝ ܥܕܢܐ؟ ܒܠܟܐ ܕܚܕ ܡܢܘܟܘܢ ܒܩܪ، ܠܐ؟ ܐܝܢܐ ܕܐܟܝ ܪܘܚܐ ܕܩܘܕܫܐ ܒܨܠܝܐ ܠܚܕܟܡܐ ܐܢܫ̈ܐ ܠܐ ܡܗܘܡܢ̈ܐ؟ ܟܠܗ ܫܠܝܚ̈ܐ ܠܐ ܝܗܘܘ ܡܗܘܡܢ̈ܐ، ܟܠܗ ܛܫܝܐ ܝܗܘܐ ܓܢܬܝܗܝ، ܟܠܗ ܙܕܥܝܐ ܝܗܘܘ، ܦܠܛܐ ܝܠܗ ܩܬܝܗܝ، ܡܢ ܥܕܢܐ ܠܥܕܢܐ ܠܒܝܗܝ ܒܦܩܥܐ ܝܗܘܐ. ܚܫܐ ܝܢܐ ܐܡܪܐ ܚܙܐ ܠܢ ܡܫܝܚܐ، ܐܡܪܐ ܠܐ ܝܘܚ ܗܡܘܢܐ ܕܡܫܝܚܐ ܩܡ ܠܗ. ܘܐܡܝܪ ܗܘܐ ܠܝ ܩܬܘܟܘܢ ܫܒܬܐ ܕܥܒܪܐ، ܬܪܘܫܒܐ ܕܥܒܪܐ. ܚܫܐ ܝܢܐ ܝܘܡܐ ܩܕܡܝܐ ܕܩܝܡܐ ܝܠܗ ܡܪܢ ܡܢ ܓܘ ܕܡܝ̈ܬܐ، ܟܡܐ ܓܗ̈ܐ ܡܚܙܘܝܐ ܝܠܗ ܓܢܗ ܩܬܝܗܝ، ܠܐ ܝܢܐ ܗܡܘܢܐ. ܘܦܝܫܐ ܝܠܗ ܡܢܗ 40 ܝܘܡܢ̈ܐ، ܦܝܫܐ ܝܠܗ ܡܢܗ ܩܕ ܡܩܘܝ ܠܗ ܗܝܡܢܘܬܐ ܕܝܗ. ܘܙܐ ܡܢ ܡܘܕܝ ܝܠܗ ܒܥܒܕܐ ܗܘ ܝܘܡܐ ܐܚܪܝܐ، ܝܘܡܐ ܕ40 ܕܝܠܗ ܗܘܝܐ ܡܢܗ، ܦܝܫܐ ܝܠܗ ܚܙܝܐ ܩܬܝܗܝ. ܛܠܒܐ ܝܠܗ ܡܢܗ ܡܐܟܘܠܬܐ، ܒܫܩܠܐ ܝܠܗ ܚܕ ܢܘܢܐ، ܒܫܩܠܐ ܝܠܗ ܟܟܪܝܬܐ، ܫܢܐ ܕܕܘܫܐ، ܕܒܫܐ، ܒܐܟܠܐ ܝܠܗ ܩܕܡܝܗܝ ܘܡܚܙܘܝܐ ܝܠܗ ܓܢܗ ܘܒܣܝܩܐ ܝܠܗ، ܩܕ ܗܝ ܥܕܢܐ ܒܝܕܥܝܐ ܝܢܐ ܠܐ ܝܢܐ ܚܙܝܐ ܪܘܚܐ، ܐܝܢܐ ܚܙܝܐ ܝܠܗ ܚܕ ܦܪܨܘܦܐ، ܚܕ ܦܪܨܘܦܐ كامل. ܒܚܝܐ ܝܠܗ، ܒܣܩܐ ܝܠܗ، ܘܒܫܩܠܐ ܝܠܗ، ܦܝܫܐ ܝܠܗ ܓܪܝܫܐ ܘܫܩܝܠܐ ܡܢ ܩܡ ܥܝܢܬܝܗܝ. ܡܠܝܐ ܝܠܗ ܓܢܬܝܗܝ ܡܢ ܗܝܡܢܘܬܐ. ܩܕܘܣ، ܐܗܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܐܗܐ ܣܩܠܗ ܠܫܡܝܐ، ܗܡܘܢܐ ܝܘܚ ܒܝܗ. ܐܝܡܢ ܕܝܠܗ ܒܣܩܐ، ܒܕܝܪܐ ܝܠܗ ܠܚܩܪܗ ܩܕܡܝܐ. ܓܪܓ ܕܐܪ ܠܚܩܪܗ ܩܕܡܝܐ، ܓܪܓ ܥܒܪ ܓܘ ܕܗܘ ܚܘܝܕܐ ܡܢ ܕܒܒܗ. ܐܝܡܢ ܕܥܒܪ ܓܘ ܚܩܪܗ ܩܕܡܝܐ، ܐܘܢ ܕܝܗܘܐ ܡܢ ܕܒܒܗ، ܒܣܩܐ ܝܠܗ ܘܬܒܐ ܝܠܗ ܡܢ ܝܡܝܢܐ ܕܒܒܗ، ܗܘܝܐ ܝܠܗ ܗܘ ܩܕܡܝܐ ܕܩܝܡܐ ܡܢ ܓܘ ܕܡܝ̈ܬܐ، ܥܒܪܐ ܝܠܗ ܓܘ ܫܡܝܐ، ܦܬܚܐ ܝܠܗ ܩܬܢ ܬܪܥܐ ܕܫܡܝܐ، ܩܕ ܡܙܒܘܛܐ ܝܠܗ ܐܘܦ ܩܐ ܬܠܡܝ̈ܕܗ، ܐܘܦ ܐܚܬܘܢ، ܐܢ ܗܘܐ ܠܘܟܘܢ ܗܕܟܐ، ܗܕܟܐ ܒܬ ܗܘܝܐ ܩܬܘܟܘܢ. ܗܘ ܫܘܦܐ ܕܦܝܫܠܗ ܝܗܒܠܬܐ ܩܬܝ، ܐܘܦ ܩܬܘܟܘܢ ܒܬ ܦܝܫܐ ܝܗܒܠܬܐ. ܒܣܩܐ ܝܠܗ ܘܒܬܝܒܐ ܝܠܗ ܡܢ ܝܡܝܢܐ ܕܒܒܗ، ܒܕܝܪܐ ܝܠܗ ܠܕܗܘ ܚܩܪܐ ܕܐܘܢ ܝܗܘܐ ܓܘܗ. So ܐܚܢܢ ܗܡܘܢܐ ܝܘܚ ܒܕܐܢܐ ܬܠܬܐ ܩܢܘܡ̈ܐ ܕܐܠܗܘܬܐ. ܐܘܢ ܕܝܠܗ ܐܠܗܐ ܒܒܐ، ܝܠܗ ܬܓܒܪܢܐ ܕܟܠ ܡܢܕܝ، ܝܠܗ ܙܒܛܢܐ ܕܟܠ ܡܢܕܝ. ܐܘܢ ܕܝܗܒܠ ܚܝܘܬܐ ܩܐ ܟܠ ܡܢܕܝ. ܐܘܢ ܕܡܠܝܐ ܐܗܐ ܒܪܝܬܐ ܘܬܘܓܒܪܗ ܝܠܗ ܘܙܒܛܢܗ ܝܠܗ ܒܗܝ ܐܠܗܘܬܐ ܕܝܗ. ܐܘܢ ܝܠܗ ܒܒܐ، ܘܒܒܐ ܐܝܬܠܗ ܗܘ ܚܝܠܐ ܘܚܟܡܬܐ. ܐܢ ܒܒܐ ܠܐ ܗܘܝ ܠܗ ܚܝܠܐ ܘܚܟܡܬܐ، ܕܐܟܝ ܡܨܚ ܐܡܪܚ ܐܘܐ ܐܠܗܐ كامل ܝܠܗ؟ ܐܠܗܐ ܒܒܐ، ܕܐܟܝ ܡܨܚ ܐܡܪܚ كامل ܝܠܗ؟ ܚܝܠܐ ܘܚܟܡܬܐ ܕܝܗ ܝܠܗ ܗܘ ܝܫܘܥ ܢܨܪܝܐ، ܕܨܠܐ ܠܗ ܒܚܕ ܥܕܢܐ ܡܢ ܥܕܢܬ̈ܐ ܕܝܗܘܐ ܩܕܡ 2000 ܫܢ̈ܐ ܡܢ ܐܕܝܘܡ، ܒܨܠܝܐ ܝܠܗ ܘܒܥܡܪܐ ܝܠܗ ܓܘܢ ܒܝܠܢ، ܒܠܒܫܐ ܝܠܗ ܐܗܐ ܦܓܪܐ ܕܝܢ، ܩܐ ܡܘܕܝ؟ ܩܕ ܡܕܥܪܢ ܠܘܬ ܒܒܗ، ܩܕ ܐܡܪ ܩܬܢ ܗܕܟܐ ܓܪܓ ܚܝܝܬܘܢ. ܡܢ ܣܒܒ ܓܘ ܚܟܡܬܐ ܕܐܠܗܐ ܐܝܬ ܗܘܐ ܐܗܐ ܦܪܨܘܦܐ ܐܘ المثالي، الشخص المثالي، the ideal person، ܩܕ ܒܪܝ ܗܘܐ ܠܗ، ܒܣ ܠܐ ܝܗܘܐ ܐܝܟ ܕܒܪܐ ܠܗ ܩܐ ܐܕܡ ܘܚܘܐ، ܦܠܛ ܠܗܘܢ ܡܢ ܐܘܪܚܐ. So ܩܡ ܡܚܙܐ ܠܢ ܚܕ ܐܘܪܚܐ ܩܕ ܐܚܢܢ ܕܝܪܚ ܠܘܬ ܒܒܗ. ܐܘܦ ܐܘܢ ܒܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܦܪܘܥܐ ܝܠܗ ܗܩܐ ܕܚܛܝܬܐ ܕܝܢ ܘܒܣܩܐ ܝܠܗ ܠܟܣ ܒܒܗ، ܫܕܘܪܐ ܝܠܗ ܚܪܬܐ ܪܘܚܐ ܩܕܝܫܐ ܕܐܠܗܐ، ܕܦܠܛܐ ܝܠܗ ܡܢ ܒܒܐ، ܗܠ ܐܕܝܘܡ ܒܦܠܚܐ ܝܠܗ ܓܘܢ. So ܐܚܢܢ ܓܪܓ ܗܘܝ ܠܢ ܗܝܡܢܘܬܐ، ܡܘܚܒ̈ܝ، ܩܕ ܡܨܚ ܦܠܚܚ ܐܚܢܢ ܓܘ ܕܐܗܐ ܥܠܡܐ. ܩܕ ܡܨܚ ܐܚܢܢ ܚܙܚ ܡܘܕܝ ܒܒܥܝܐ ܝܠܗ ܡܢܢ ܪܘܚܐ ܕܩܘܕܫܐ. ܡܢ ܣܒܒ ܡܐܟ ܕܝܘܚ ܒܐܡܪܐ، ܗܘ ܒܪܢܫܐ ܕܝܠܗ ܚܟܝܡܐ، ܓܪܓ ܛܒܐ ܒܬܪ ܕܗܘ ܡܢܕܝ ܕܡܚܝ ܠܗ ܗܠ ܐܒܕ. ܗܘ ܒܪܢܫܐ ܕܝܠܗ ܣܟܠܐ ܒܬ ܗܘܐ ܪܙܝ ܒܡܢܕܝܢ̈ܐ ܕܐܗܐ ܥܠܡܐ، ܫܒܩܝ ܠܗ ܒܚܝܐ ܓܘ ܕܐܗܐ ܥܠܡܐ ܐܚܟܝ. ܡܐܟ ܕܐܡܪܚ، مع الأسف، ܪܒܐ ܐܢܫ̈ܐ ܠܐ ܝܢܐ ܬܚܡܘܢܐ beyond life، ܡܘܕܝ ܐܝܬ ܒܬܪ ܕܐܗܐ ܚܝܘܬܐ. ܟܠ ܡܢܕܝ ܕܝܢܐ ܒܚܙܝܗ ܐܕܝܘܡ ܠܕܗܘ ܡܢܕܝ ܝܢܐ ܗܡܘܢܐ. ܚܫܒܝ ܨܘܝܬܐ ܝܠܗ ܒܕܗܝ ܡܐܟܘܠܬܐ ܕܐܟܠܝ ܠܗ. ܚܫܒܝ ܨܝܘܬܐ، ܐܢܫܐ ܕܒܨܝܐ ܝܠܗ، ܝܠܗ ܒܕܗܝ ܫܬܝܬܐ ܕܫܬܝ ܠܗ. ܒܘܣܡܐ ܕܦܓܪܐ ܕܝܗ ܕܝܠܗ ܡܚܘܒܗ، ܚܫܒܝ ܒܕܐܢܐ ܫܗܘܬܝܬ̈ܐ ܕܐܗܐ ܥܠܡܐ ܕܡܩܪܘܒܐ ܠܗ ܩܬܗ ܡܨܝܐ ܝܢܐ ܚܝܝ ܠܗ. ܐܝܢܐ ܗܘ ܒܪܢܫܐ ܨܠܐ ܠܗ ܘܝܕܥ ܕܘܙܘܬܐ ܙܒܢ، ܡܐܟ ܕܐܡܪܝ، ܡܠܟܘܬܐ، ܓܪܓ ܬܚܡܢ ܕܐܟܝ ܡܨܐ ܩܢܐ ܠܗ ܡܠܟܘܬܐ ܕܫܡܝܐ. ܡܠܟܘܬܐ ܕܫܡܝܐ ܦܝܫܐ ܩܢܝܬܐ ܒܗܝܡܢܘܬܐ، ܡܘܚܒ̈ܝ. ܒܪܢܫܐ ܓܪܓ ܗܘܐ ܠܗ ܗܝܡܢܘܬܐ. ܐܢ ܗܘܐ ܠܗ ܗܝܡܢܘܬܐ ܒܬ ܨܠܝܐ ܪܘܚܐ ܕܩܘܕܫܐ ܥܠܗ، ܘܗܝ ܥܕܢܐ ܡܪܝܐ ܐܠܗܐ ܒܫܪܐ ܦܠܚܐ ܓܘ ܕܗܘ ܒܪܢܫܐ. ܡܐܟ ܕܬܠܡܝ̈ܕܐ، ܡܐܟ ܕܐܡܝܪܝ ܩܬܘܟܘܢ، ܡܢ ܒܬܪ ܒܣܩܐ ܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܠܫܡܝܐ، ܡܢ ܒܬܪ 40 ܝܘܡܢ̈ܐ ܡܢ ܩܝܡܬܐ ܕܝܗ، ܫܕܘܪܐ ܝܠܗ ܪܘܚܐ ܕܩܘܕܫܐ ܒܬܪ 10 ܝܘܡܢ̈ܐ ܡܢ ܕܝܠܗ ܒܣܩܐ ܠܫܡܝܐ. ܩܐ ܡܘܕܝ؟ ܡܐܟ ܕܝܘܚ ܒܐܡܪܐ، ܩܕ ܗܝ ܪܘܚܐ ܕܩܘܕܫܐ ܦܠܚܐ ܓܘ ܕܥܠܡܐ. ܐܢܐ ܬܠܡܝ̈ܕܐ، ܚܫܒܝܬܘܢ، ܩܒܘܠܐ ܝܢܐ ܪܘܚܐ ܕܩܘܕܫܐ، ܦܠܚܐ ܝܠܗ ܦܘܠܚܢܐ، ܦܪܩܐ ܝܠܗ ܦܘܠܚܢܐ ܕܪܘܚܐ ܕܩܘܕܫܐ ܠܐܟܐ؟ ܠܐ ܝܠܗ ܦܠܚܐ، ܠܐ ܝܠܗ ܦܪܩܐ. ܟܠ ܡܢܢ ܐܕܝܘܡ ܐܚܢܢ، ܟܠ ܡܢܢ ܐܝܬ ܓܘܗ ܗܝ ܪܘܚܐ ܕܩܘܕܫܐ. ܟܠ ܡܢܢ ܕܝܢܢܐ ܝܠܗ ܩܕ ܦܠܚ ܠܦܘܬ ܕܗܝ ܡܘܗܒܬܐ ܕܦܝܫܐ ܝܠܗ ܝܗܒܠܬܐ ܩܬܗ ܒܝܕ ܪܘܚܐ ܕܩܘܕܫܐ. ܡܢ ܣܒܒ ܡܐܟ ܕܐܡܝܪ ܗܘܐ ܠܝ ܬܡܠ، ܝܠܐ ܙܥܘܪܐ، ܐܝܡܢ ܦܝܫܐ ܝܠܗ ܡܘܬܝܐ ܠܐܟܐ، ܗܝ ܪܘܚܐ ܕܩܘܕܫܐ ܨܠܝܐ ܝܠܗ ܥܠ ܕܐܢܐ ܬܠܡܝ̈ܕܐ، ܘܬܠܡܝ̈ܕܐ ܡܬܘܝܐ ܝܢܐ ܐܝܕܐ ܒܪܫ ܟܗܢ̈ܐ، ܘܟܗܢ̈ܐ ܡܟܡܘܠܐ ܝܢܐ ܐܢܐ ܫܒܥܐ ܐܪ̈ܙܐ ܕܥܕܬܐ ܕܝܥܒܕܐ ܠܗܘܢ، ܫܒܥܐ ܐܪ̈ܙܐ ܐܝܢܐ ܕܝܠܗ ܟܗܢܘܬܐ ܝܠܗ، ܐܝܢܐ ܕܝܠܗ ܡܥܡܘܕܝܬܐ ܝܠܗ، ܐܝܢܐ ܕܝܠܗ ܩܘܪܒܢܐ ܩܕܝܫܐ ܝܠܗ، ܐܝܢܐ ܕܝܠܗ ܛܟܣܐ ܕܚܘܣܝܐ ܝܠܗ، ܐܝܢܐ ܕܝܠܗ ܡܫܚܐ ܕܡܫܝܚܘܬܐ ܝܠܗ، ܐܝܢܐ ܕܝܠܗ ܡܠܟܐ، ܘܐܡܝܪܐ ܠܝ ܫܘܢܬܐ. ܠܐ، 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 ܠܝܬ ܠܢ ܐܚܢܢ زواج ܠܐ ܝܠܗ ܝܐ ܐܪܙܐ. ܨܠܝܒܐ، ܪܫܡܐ ܕܨܠܝܒܐ. ܚܝܬ ܓܘܪܓ، yeah، ܪܫܡܐ ܕܨܠܝܒܐ. Yeah, so ܐܝܬ ܠܢ ܟܗܢܘܬܐ ܝܠܗ، ܩܘܪܒܢܐ ܩܕܝܫܐ ܝܠܗ، ܡܥܡܘܕܝܬܐ ܝܠܗ، ܪܫܡܐ ܕܨܠܝܒܐ ܝܠܗ، ܡܫܚܐ ܕܡܫܝܚܘܬܐ ܝܠܗ، ܛܟܣܐ ܕܚܘܣܝܐ ܝܠܗ ܘܡܠܟܐ ܝܠܗ. ܐܚܢܢ ܒܕܐܢܐ ܦܠܚܐ ܝܠܗ ܗܝ ܟܗܢܘܬܐ ܕܦܝܫܐ ܝܠܗ ܣܘܦܝܬܐ ܠܐܝܕܐ ܕܐܢܐ ܫܠܝܚ̈ܐ ܗܠ ܐܕܝܘܡ. ܐܝܡܢ ܟܗܢܐ ܒܐܬܝܐ ܝܠܗ ܘܥܒܕܐ ܝܠܗ ܡܥܡܘܕܝܬܐ ܩܐ ܕܗܘ ܝܠܐ ܙܥܘܪܐ، ܡܨܠܘܝܐ ܝܠܗ ܪܘܚܐ ܕܩܘܕܫܐ ܓܘ ܕܗܘ ܝܠܐ ܙܥܘܪܐ. ܘܗܘ ܝܠܐ ܙܥܘܪܐ ܦܝܫܐ ܝܠܗ ܡܠܝܐ ܡܢ ܪܘܚܐ ܕܩܘܕܫܐ، ܡܢ ܕܗܝ ܙܥܘܪܘܬܐ ܕܝܗ. ܚܪܬܐ ܬܣܠܘܡܗ ܝܠܗ ܟܗܢܐ ܩܐ ܒܒܐ ܘܝܡܐ. ܟܠ ܡܥܡܘܕܝܬܐ ܕܦܝܫܐ ܝܠܗ ܫܩܝܠܬܐ ܐܢܐ ܐܝܩܪܢ ܠܗ ܒܒܐ ܘܝܡܐ ܘܐܡܪܢ ܩܬܝ ܗܡܙܡܢ، ܠܐ ܝܕܥܢ ܗܠ ܐܝܟܐ ܐܝ ܡܦܪܡܢ ܘܐܝ ܦܪܡܝ ܠܐ ܦܪܡܝ، ܐܘܦ ܩܪܝ ܗܘܐ ܘܩܪܘܬܐ ܐܝ ܗܡܙܡܢ ܡܢܗ، ܐܡܪܢ ܠܗ، ܐܡܪܢ ܩܬܗ ܚܙܝܡܘܢ ܐܕܝܘܡ ܒܕܐܗܐ ܟܗܢܘܬܐ، ܒܕܐܗܐ ܡܥܡܘܕܝܬܐ، ܪܘܚܐ ܕܩܘܕܫܐ ܨܠܝܐ ܝܠܗ ܥܠ ܕܐܗܐ ܝܠܐ ܙܥܘܪܐ، ܝܢ ܕܐܗܐ ܨܒܝܬܐ. ܩܕ ܒܒܐ ܘܝܡܐ ܐܚܪܢܐ ܝܢܐ ܘܟܝܠܐ، ܐܚܟܝ ܘܟܝܠܐ ܝܢܐ ܠܕܐܘܐ ܝܠܐ ܙܥܘܪܐ. ܘܟܝܠܐ ܝܢܐ، ܡܢ ܣܒܒ ܡܪܐ ܕܝܗ ܝܠܗ ܐܠܗܐ، ܒܒܐ ܕܝܗ ܝܠܗ ܐܠܗܐ. ܠܐܟܐ ܒܫܠܚܐ ܝܘܚ ܡܢܗ ܗܘ ܐܕܡ ܩܕܡܝܐ، ܡܠܒܘܫܐ ܝܘܚ ܡܫܝܚܐ. ܐܝܡܢ ܡܠܒܘܫܐ ܝܘܚ ܡܫܝܚܐ ܩܐ ܕܐܗܐ ܝܠܐ ܙܥܘܪܐ، ܒܕܗܝ ܕܡܝܬܐ ܕܝܘܚ ܬܡܫܘ ܬܠܬܐ ܓܗ̈ܐ ܓܘ ܕܡܝ̈ܐ ܘܦܠܘܛܘܚ ܬܠܬܐ ܓܗ̈ܐ ܓܘ ܕܡܝ̈ܐ، ܫܪܘܟܐ ܝܠܗ ܓܘ ܡܘܬܐ ܘܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. So ܐܟܐ ܐܝܐ ܓܘܪܢܐ ܡܐܟ ܕܐܡܪܚ ܠܗ، ܗܘܝܐ ܝܠܗ ܗܝ ܡܪܒܥܐ، ܗܝ ܡܪܒܥܐ ܚܕܬܐ ܒܒܪܝܐ ܝܠܗ ܗܘ ܝܠܐ ܙܥܘܪܐ، ܒܕܗܝ ܨܠܝܬܐ ܕܪܘܚܐ ܕܩܘܕܫܐ ܡܢ ܥܕܬܐ ܒܒܪܝܐ ܝܠܗ. ܗܘܝܐ ܝܠܗ ܒܪܘܢܐ ܝܢ ܒܪܬܐ ܕܐܠܗܐ بالتبني، ܕܐܗܐ ܡܢܕܝ. ܬܣܠܘܡܗ ܝܘܚ ܠܒܒܐ ܘܝܡܐ. ܝܐ ܒܒܐ ܘܝܡܐ، ܐܚܬܘܢ ܝܬܘܢ ܘܟܝܠܐ. ܗܝܟ ܡܢܕܝ ܠܐ، ܐܝܢܐ ܐܚܟܝ ܘܟܝܠܐ ܝܬܘܢ. ܐܗܐ ܝܠܗ ܒܪܘܢܐ ܝܢ ܒܪܬܐ ܕܡܪܝܐ ܐܠܗܐ. ܘܟܝܠܐ ܩܐ ܡܘܕܝ؟ ܩܕ ܕܗܝ ܪܘܚܐ ܕܩܘܕܫܐ ܐܬܐ ܠܗ ܓܘܗ، ܩܕ ܐܚܬܘܢ ܓܪܘܣܝܬܘܢ ܠܗ. ܓܪܘܣܝܬܘܢ ܠܗ، ܡܠܘܚܝܬܘܢ ܠܗ. ܬܡܠ ܥܒܕ ܗܘܐ ܠܝ ܚܕ مقارنة، ܚܕ comparison، ܚܕ analogy ܡܐܟ ܕܐܡܪܝ ܠܗ، ܠܐ؟ ܪܘܚܐ ܕܩܘܕܫܐ ܝܠܗ، ܚܙܝܬܘܢ، ܐܢܐ ܕܐܝܬܠܗܘܢ gas cooktops، ܠܐ؟ ܒܥܝ ܛܦܝ ܠܗ، ܟܐ ܛܦܝܐ ܢܘܪܐ، غاز. ܒܣ ܐܝܡܢ ܒܥܝܬ ܡܪܡܬ ܠܗ، ܗܘܝܐ ܪܒܐ ܢܘܪܐ، ܟܠܝܬܐ ܝܠܗ ܠܐܝܕܘܟܘܢ. So ܐܗܐ ܢܘܒ ܦܝܫܠܗ ܝܗܒܐ ܩܐ ܒܒܐ ܘܝܡܐ، ܩܕ ܐܢܝ ܡܠܘܚܝ ܠܗ ܪܘܚܐ ܕܩܘܕܫܐ ܓܘ ܕܐܗܐ ܝܠܐ ܙܥܘܪܐ، ܟܡܐ ܕܓܪܘܣ. ܡܢ ܗܕܟ ܓܪܓ ܠܐ ܥܒܕܚ ܠܗ ܝܠܐ ܙܥܘܪܐ neglect. ܠܐ ܥܒܕܚ ܠܗ neglect completely. ܠܐ ܡܣܠܝܚ ܠܗ. ܠܐ ܚܫܒܚ ܠܗ. ܡܢ ܙܥܘܪܘܬܗ ܝܠܐ ܙܥܘܪܐ ܓܪܓ ܦܐܫ ܡܘܠܦܐ ܬܪܒܝܬܐ ܡܫܝܚܝܬܐ. ܓܪܓ ܙܕܘܥܬܐ ܕܡܪܝܐ ܐܠܗܐ ܦܝܫܐ ܡܘܬܒܬܐ ܓܘ ܠܒܗ. ܐܢܐ ܫܡܥܐ ܝܘܢ ܘܚܙܝܐ ܝܘܢ. ܒܐܡܪܐ ܠܐ ܡܠܦܘܢ ܝܠܘܟܘܢ ܙܕܘܥܬܐ ܕܡܪܝܐ ܐܠܗܐ، ܡܠܦܘܢ ܠܗܘܢ ܚܘܒܐ. ܠܐ ܡܘܚܒ̈ܝ، ܠܐ ܝܠܗ ܗܘ ܚܘܒܐ، ܐܢܐ ܗܘ ܚܘܒܐ ܕܝܢ ܗܡܙܘܡܐ ܒܣ ܗܘ ܠܐ ܝܠܗ ܚܘܒܐ. ܙܕܘܥܬܐ ܕܡܪܝܐ ܐܠܗܐ ܩܕ ܐܗܐ ܝܠܐ ܙܥܘܪܐ ܓܪܘܣ ܒܗܝܡܢܘܬܐ، ܝܕܥ ܡܪܝܐ ܐܠܗܐ، ܐܝܡܢ ܓܫܩ ܓܘ ܚܕ ܒܪܢܫܐ، ܠܐ ܥܒܕ ܓܠܛܐ ܡܢܗ، ܡܢ ܕܗܘ ܒܪܢܫܐ. ܚܙܐ ܡܫܝܚܐ ܓܘ ܦܬܐ ܕܗܘ ܒܪܢܫܐ. ܐܗܐ ܓܪܓ ܦܐܫ ܡܘܠܦܐ ܝܠܐ ܙܥܘܪܐ. ܠܐ ܗܘܐ ܙܕܘܥܢܐ، ܠܐ ܝܠܗ ܒܐܡܪܐ ܙܕܘܥܢܐ. ܠܐ، ܓܪܓ ܗܘܐ ܡܣܠܝܢܐ ܩܐ ܚܛܝܬܐ. ܓܪܓ ܪܚܩܢ ܡܢ ܚܛܝܬܐ ܘܡܚܒ ܠܛܒܘܬܐ. ܒܒܐ ܘܝܡܐ ܡܢ ܙܥܘܪܘܬܐ ܓܪܓ ܕܪܝ ܚܘܒܐ ܕܡܪܝܐ ܐܠܗܐ، ܒܕܐܗܐ ܙܕܘܥܬܐ ܕܡܪܝܐ ܐܠܗܐ ܓܘ ܠܒܘ̈ܬܐ ܕܝܗ. ܩܕ ܐܝܡܢ ܓܪܘܣ ܝܠܐ ܙܥܘܪܐ ܘܦܪܡܘܝܐ ܝܠܗ ܘܐܗܐ ܪܘܚܐ ܕܩܘܕܫܐ ܒܠܒܚܐ ܝܠܗ ܓܘܗ، ܡܘܕܝ ܝܠܗ ܒܗܘܝܐ؟ ܪܘܚܐ ܕܩܘܕܫܐ ܐܢ ܓܪܘܣܐ، ܚܙܝܬܘܢ ܡܐܟܐ ܐܝܠܢܬܐ ܝܠܗ. ܐܚܢܢ ܕܪܝܐ ܝܘܚ ܗܝ ܒܪܙܪܥܐ. ܐܚܢܢ ܐܚܟܝ ܡܠܘܝܐ ܝܘܚ ܗܘ ܢܘܪܐ. ܒܕܝ ܨܠܘܬܐ ܕܪܘܚܐ ܕܩܘܕܫܐ، ܒܡܨܥܝܘܬܐ ܕܟܗܢܘܬܐ، ܐܠܗܐ ܝܠܗ ܡܨܠܘܝܐ، ܐܠܗܐ ܝܠܗ ܡܠܘܝܐ. ܐܝܢܐ ܓܪܘܣܬܐ ܕܝܗ ܝܠܗ ܒܐܝܕܐ ܕܒܒܐ ܘܝܡܐ. ܘܛܘܒܐ ܠܕܗܘ ܒܒܐ ܘܝܡܐ ܕܟܠܝ ܩܡ ܦܬܐ ܕܡܪܝܐ ܐܠܗܐ، ܘܒܪܫܐ ܪܡܐ ܐܡܪܝ ܒܪܘܢܘܟ ܝܢ ܒܪܬܘܟ ܩܡ ܓܪܘܣܚ ܠܗ ܕܐܟܝ ܕܐܢܬ ܒܥܝܬ، ܠܐ ܕܐܟܝ ܕܐܢܐ ܒܥܝܢ. ܠܐ ܥܒܕܚ إهمال ܩܐ ܒܢܘܢ̈ܢ ܘܒܢܬ̈ܢ. ܩܕ ܐܢ ܓܪܘܣ ܠܗ ܗܝ ܐܝܠܢܬܐ، ܡܘ ܦܝܫܐ ܗܘܐ ܛܥܘܢܝܬ̈ܐ؟ ܐܢ ܝܗܒܠ ܠܗ ܛܥܘܢܝܬ̈ܐ، ܐܢܐ ܛܥܘܢܝܬ̈ܐ ܦܝܫܝ ܡܘܦܠܚܐ ܓܘ ܕܐܗܐ ܥܠܡܐ، ܩܐ ܡܣܩܬܐ ܕܚܩܪܐ ܠܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܢ ܠܐ ܦܝܫܐ ܓܪܘܣܬܐ ܐܗܐ ܐܝܠܢܬܐ ܘܫܒܝܩܬܐ ܕܐܟܝ ܕܝܠܗ، ܠܐ ܝܗܒܐ ܛܥܘܢܝܬ̈ܐ. ܘܚܪܬܐ ܐܘܦ ܢܘܪܐ ܒܬ ܛܡܐ. ܫܡܥ ܠܘܟܘܢ ܬܡܠ ܫܠܝܚܐ، ܠܐ؟ ܡܢܝ ܡܢܘܟܘܢ ܫܡܝܥܐ ܠܫܠܝܚܐ ܬܡܠ؟ ܐܘܦ ܚܕ ܠܐ ܝܠܗ ܫܡܝܥܐ. ܩܪܢ ܩܬܘܟܘܢ. ܩܪܢ ܩܬܘܟܘܢ. ܣܒܒ ܫܠܝܚܐ ܬܡܠ ܪܒܐ ܒܣܝܡܐ ܝܗܘܐ. ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܬܢ ܒܣ ܕܐܢܐ ثمار الروح القدس، the fruit of Holy Spirit. ܐܝܢܐ ܐܢܐ ܚܠܥܬ̈ܐ ܕܪܘܚܐ، ܐܢܝ ܕܝܠܗ ܒܐܝܕܬ̈ܐ ܕܒܒܐ ܘܝܡܐ، ܩܕ ܐܗܐ ܐܝܠܢܐ ܓܪܘܣ ܓܘܗ ܩܕ ܡܨܝ ܝܗܒܠ ܐܢܐ ܛܥܘܢܝܬ̈ܐ. ܝܗܘܐ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܐܓܪܬܐ ܩܕܡܝܬܐ ܩܐ ܩܘܪ̈ܢܬܝܐ ܩܦܠܐܘܢ 12. ܩܪܢ ܩܬܘܟܘܢ. 12 ܡܢ ܓܪܓܐ ܩܕܡܝܐ ܗܠ ܓܪܓܐ ܕ27. ܩܕ ܡܨܢ ܐܡܪܢܘܟܘܢ ܕܐܟܝ ܐܢܐ ܛܥܘܢܝܬ̈ܐ ܦܠܚܝ. ܣܒܒ ܟܠ ܚܕ ܡܢܢ ܐܝܬ ܠܗ ܛܥܘܢܬܐ، ܐܢ ܝܠܗ ܓܪܘܣܬܐ ܗܝܡܢܘܬܐ. ܘܐܢܐ ܗܡܘܢܐ ܝܘܢ ܡܘܚܒ̈ܝ، ܐܕܝܘܡ ܐܬܝܐ ܝܘܚ ܠܐܟܐ، ܐܝܬ ܚܕ ܣܒܒ ܐܬܝܐ ܝܘܚ ܠܒܝܬ ܡܪܝܐ ܐܠܗܐ. ܐܢܐ ܗܡܘܢܐ ܝܘܢ ܣܒܒ ܡܘ ܝܠܗ. ܐܝܡܢ ܡܠܘܦܐ ܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܒܣ ܕܐܗܐ ܠܚܡܐ ܕܚܝ̈ܐ ܕܒܪܢܫܐ ܣܢܝܩܐ ܝܠܗ ܕܐܟܠ ܠܗ. ܡܢ ܣܒܒ ܠܐ ܐܚܟܝ ܐܡܝܪ ܗܘܐ ܠܝ ܩܬܘܟܘܢ، ܗܘ ܠܚܡܐ ܐܪܥܢܝܐ ܣܢܝܩܐ ܝܘܚ ܐܟܠܚ ܠܗ. ܠܚܡܐ ܐܪܥܢܝܐ ܒܬ ܐܟܠܚ ܠܗ ܐܝܢܐ ܒܬ ܡܝܬܚ. ܠܚܡܐ ܫܡܝܢܐ ܐܢ ܐܟܠܢ ܠܐ ܡܝܬܚ. ܐܘܢ ܕܝܠܗ ܦܓܪܐ ܘܕܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܘܢ ܕܝܠܗ ܚܒܪܐ ܕܝܗ ܕܝܠܗ ܦܝܫܐ ܟܬܝܒܐ ܓܘ ܟܬܒܐ ܩܕܝܫܐ. ܐܘܢ ܕܝܠܗ ܚܝܬܐ ܕܚܝܚ ܠܗ ܠܦܘܬ ܦܘܩܕܢܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܓܘ ܕܐܗܐ ܥܠܡܐ. ܘܡܪܢ ܝܠܗ ܗܘܐ ܚܫܪ ܓܘ ܝܘܚܢܢ، ܩܪܢ ܩܬܘܟܘܢ ܡܢ ܩܕܡ ܕܝܪܢ ܠܕܝܐ. ܘܐܢܐ ܠܕܐܗܐ ܣܒܒ ܐܡܪܢ ܩܬܘܟܘܢ، ܡܢ ܣܒܒ 300 ܐܢܫ̈ܐ، ܐܢܐ ܐܬܝܐ ܝܘܢ ܝܘܡܐ ܕܥܪܘܒܬܐ ܠܐܟܐ ܐܡܝܪܐ ܠܝ، 300 ܐܢܫ̈ܐ ܓܘ ܕܐܗܐ ܥܠܡܐ ܐܝܬ. ܚܕ ܬܓܡܐ ܐܘܢ ܕܠܐ ܩܘܒܠ ܠܗ ܐܢܐ ܚܒܪ̈ܢܐ، ܪܒܐ ܝܩܘܪ ܩܡ ܚܙܝ ܠܗܘܢ. ܐܝܡܢ ܕܐܡܝܪܢ ܐܟܠ ܠܘܟܘܢ ܦܓܪܝ ܘܫܬܝ ܠܘܟܘܢ ܕܡܝ، ܠܐ ܡܝܬܝܬܘܢ. ܐܢ ܟܠܝܬܘܢ ܒܝܝ ܘܟܠܝ ܠܝ ܒܝܘܟܘܢ ܠܐ ܡܝܬܝܬܘܢ. ܚܕܟܡܐ ܐܡܝܪܗ ܒܚܫܒܢ ܐܘܐ ܐܝܬ ܠܗ ܫܐܕܐ. ܬܠܡܝ̈ܕܐ ܕܝܗ ܗܘܘ، ܓܘܓܐ ܗܘܘ ܒܬܪܗ ܒܟܬܒܐ ܟܬܒܐ. ܚܕܟܡܐ ܡܢ ܕܐܢܝ ܬܠܡܝ̈ܕܐ ܐܡܝܪܗ ܐܘܐ ܐܝܬ ܠܗ ܫܐܕܐ، ܩܡ ܫܒܩܝ ܠܗ ܘܚܫ ܠܗ. ܫܡܥܘܢ ܟܐܦܐ، ܪܘܚܐ ܕܩܘܕܫܐ ܩܝܬ ܠܗ ܒܝܗ ܚܕܐ ܓܗܐ ܐܚܪܬܐ. ܚܙܝܡܘܢ ܫܡܥܘܢ ܟܐܦܐ ܟܡܐ ܓܗ̈ܐ ܪܘܚܐ ܕܩܘܕܫܐ ܒܩܝܬܐ ܝܠܗ ܒܝܗ ܘܗܡܙܘܡܐ ܝܠܗ ܡܢ ܓܒܢ. ܗܡܙܘܡܐ ܝܠܗ ܡܢ ܓܒܝ، ܗܡܙܘܡܐ ܝܠܗ ܡܢ ܓܒܘܟܘܢ، ܡܢ ܓܒܘܟܘܢ ܟܠܘܟܘܢ. ܒܐܡܪܐ ܝܠܗ ܐܝܟܐ ܐܙܠܚ ܘܚܒܪܐ ܕܚܝ̈ܐ ܟܣܠܘܟ ܝܢܐ. ܗܡܙܡܐ ܠܝ ܓܘ ܝܘܡܐ ܕܥܪܘܒܬܐ ܒܐܡܪܐ ܝܘܢ ܩܬܘܟܘܢ ܚܕܐ ܓܗܐ ܐܚܪܬܐ ܐܢܐ ܚܒܪ̈ܢܐ. ܩܕ ܐܢܐ ܗܡܘܢܐ ܝܘܢ ܟܠܘܟܘܢ ܐܕܝܘܡ ܐܬܝܐ ܝܬܘܢ ܠܒܝܬܐ ܕܡܪܝܐ ܐܠܗܐ، ܝܬܘܢ ܡܙܒܘܛܐ ܚܒܪܐ ܕܫܡܥܘܢ ܟܐܦܐ. ܐܝܟܐ ܒܬ ܐܙܠܚ؟ ܗܘܚ ܡܐܟ ܕܐܢܝ ܐܢܫ̈ܐ ܕܩܡ ܣܪܒܝ ܠܗ ܐܢܝ ܬܠܡܝ̈ܕܐ، ܩܡ ܫܡܥܝ ܠܗܘܢ ܚܒܪ̈ܢܐ ܕܝܗ ܪܒܐ ܝܩܘܪܐ، ܩܡ ܫܒܩܝ ܠܗ ܘܚܫ ܠܗ؟ ܚܫ ܠܗܘܢ؟ ܠܐ، ܐܬܝܐ ܝܘܚ ܠܒܝܬ ܡܪܝܐ ܐܠܗܐ، ܐܚܢܢ ܐܕܝܘܡ ܝܘܡܐ ܗܘܚ ܡܙܒܘܛܐ ܚܒܪܐ ܕܫܡܥܘܢ ܟܐܦܐ. ܐܝܟܐ ܐܙܠܚ؟ ܘܚܒܪܐ ܕܚܝܘܬܐ ܐܒܕܝܢܝܬܐ ܟܣܠܘܟ ܝܠܗ. ܠܐ ܡܨܚ ܡܫܟܚܚ ܗܝܟ ܕܘܟܬܐ. ܘܠܐ ܒܥܝܚ ܗܘܚ ܡܘܚܒ̈ܝ ܡܐܟ ܚܕ ܦܪܨܘܦܐ ܐܚܪܢܐ ܓܘܓ ܠܗ ܒܬܪ ܝܫܘܥ. ܐܝܢܐ ܩܡ ܣܪܒ ܠܗ. ܓܘܓܐ ܝܗܘܐ، ܐܝܢܐ ܓܘܫܬܐ ܕܝܗ ܕܓܠܐ ܝܗܘܐ. ܓܘܫܬܐ ܕܝܗ ܝܠܗ ܫܩܠܢܐ ܕܦܬܘܬܐ ܝܗܘܐ. Hypocrite ܝܗܘܐ. ܐܘܐ ܬܓܡܐ ܝܠܗ ܒܘܫ ܡܘܣܠܝܐ ܓܘ ܐܢܫ̈ܐ. ܣܒܒ ܗܘ ܩܕܡܝܐ صريح ܝܗܘܐ. ܝܗܘܐ upfront ܝܗܘܐ. Well, I don't wanna follow you. ܠܐ ܒܥܝܢ ܓܘܓܢ ܒܬܪܘܟ. ܡܢ ܣܒܒ I think you are abnormal. ܐܡܝܪܗ ܗܘ ܬܓܡܐ. ܩܡ ܫܒܩܝ ܠܗ ܝܫܘܥ ܘܚܫ ܠܗ. ܗܘ ܕܬܪܝ ܐܡܝܪܗ ܐܝܟܐ ܐܙܠܚ ܐܚܢܢ؟ ܚܒܪܐ ܕܚܝ̈ܐ ܟܣܠܘܟ ܝܢܐ. ܗܘ ܕܬܠܬܐ ܐܡܝܪܗ ܒܓܘܓܢ ܒܬܪܘܟ. ܐܝܢܐ ܒܓܘܓܢ ܒܬܪܘܟ ܩܕ ܣܦܢܘܟ ܠܡܘܬܐ. ܐܚܢܢ ܠܐ ܒܥܝܚ ܓܘܓܚ ܒܬܪ ܡܪܢ ܘܗܘܚ ܚܛܝ̈ܐ. ܠܐ ܒܥܝܚ ܓܘܓܚ ܒܬܪ ܡܪܢ ܘܥܒܕܚ ܡܢܕܝܢ̈ܐ ܕܢܙܢܐ. ܠܐ ܒܥܝܚ ܓܘܓܚ ܒܬܪ ܡܪܢ ܐܚܟܝ ܫܡܥܚ ܠܗ ܚܒܪ̈ܢܐ ܘܫܩܠܚ ܩܘܪܒܢܐ ܩܕܝܫܐ ܘܠܐ ܚܝܚ ܠܗ ܗܘ ܩܘܪܒܢܐ ܩܕܝܫܐ. ܠܐ ܫܒܩܚ ܗܘ ܦܓܪܐ ܘܕܡܐ ܕܡܪܢ ܗܘ ܫܘܚܠܦܐ ܓܘܢ. ܠܐ ܫܒܩܚ ܐܢܐ ܚܒܪ̈ܢܐ ܕܫܡܥܐ ܝܘܚ ܥܒܕܝ ܫܘܚܠܦܐ ܓܘܢ. ܒܗܘܝ ܐܚܟܝ ܡܐܟ ܚܕ ܩܠܐ ܡܚܐ، ܐܝܢܐ ܠܐ ܥܒܕܐ ܟܘ ܦܝܕܐ. ܝܗܘܕܐ ܣܟܪܝܘܛܐ ܗܕܟܐ ܝܗܘܐ ܡܘܚܒ̈ܝ، ܓܘܓ ܠܗ ܒܬܪ ܡܫܝܚܐ. ܠܐ ܐܡܝܪܗ ܠܐ ܓܘܓܢ ܒܬܪܘܟ. ܓܘܓ ܠܗ ܒܬܪܗ، ܐܝܢܐ ܟܠܗ ܚܝܘܬܐ ܕܝܗ ܩܡ ܚܝܐ ܠܗ ܒܫܟܘܬܐ ܝܗܘܐ، ܒܛܡܥܟܪܘܬܐ ܝܗܘܐ، ܒܓܢܒܘܬܐ ܝܗܘܐ. ܐܘܦ ܐܝܡܢ ܫܩܠ ܠܗ ܦܓܪܐ ܘܕܡܐ، ܡܘ ܥܒܕ ܠܗ؟ ܩܡ ܣܦܝ ܠܗ. So ܐܚܢܢ ܠܐ ܗܘܚ ܡܐܟ ܕܗܘ ܬܓܡܐ ܕܬܠܬܐ. ܩܪܢ ܩܬܘܟܘܢ ܛܥܘܢܝܬ̈ܐ ܕܪܘܚܐ. ܡܢ ܗܕܟ ܐܚܢܢ ܐܕܝܘܡ ܝܘܡܐ ܐܬܝܐ ܝܘܚ ܠܒܝܬ ܡܪܝܐ ܐܠܗܐ. ܘܐܘܢܓܠܝܘܢ ܕܝܝ ܕܐܕܝܘܡ ܒܥܝܢ ܗܡܙܡܢܗ ܝܠܗ ܒܣ ܕܐܗܐ ܬܓܡܐ ܬܠܝܬܝܐ. ܕܝܠܗ ܝܗܒܠܗ ܘܝܐ ܩܐ ܣܦܪ̈ܐ ܘܦܪ̈ܝܫܐ. ܚܕܟܡܐ ܘܝܐ ܒܟܬܒܐ ܝܠܗ ܡܬܝ، ܕܡܪܢ ܐܡܪܐ ܝܠܗ ܠܕܐܢܐ ܣܦܪ̈ܐ ܘܦܪ̈ܝܫܐ، ܘܩܪܢ ܩܬܘܟܘܢ ܡܢ ܒܬܪ ܩܪܢ ܐܗܐ، ܐܢܐ ܓܪܓܐ ܕܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܩܘܪ̈ܢܬܝܐ، ܘܐܡܪܐ ܝܠܗ ܩܬܢ ܕܐܟܝ ܒܦܠܚܐ ܝܢܐ ܐܢܐ ܡܘܗܒܝܬ̈ܐ ܕܪܘܚܐ. ܩܕ ܚܕܟܐ ܥܒܕܢ ܒܘܫ process ܩܬܘܟܘܢ easy. ܦܪܡܘܝܐ ܝܬܘܢ ܗܠ ܐܚܪܢ complicated ܝܠܗ ܗܡܙܡܬܐ ܕܝܝ. Okay ܝܠܗ؟ ܨܦܝܝ ܝܠܗ ܬܘܢܝ؟ Okay. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܐܝܢܐ ܥܠ ܚܠܥܬ̈ܐ ܕܪܘܚܐ. ܚܠܥܬ̈ܐ ܝܥܢܝ ܐܢܐ gifts، مواهب الروحية. ܐܚܘܢܘ̈ܬܝ، ܒܒܥܝܐ ܝܘܢ ܕܝܕܥܝܬܘܢ، ܟܐ ܝܕܥܝܬܘܢ ܟܕ ܚܢܦܚ ܗܘܐ، ܚܢܦܝܬܘܢ ܗܘܐ ܠܨܢܡ̈ܐ ܐܢܝ ܕܠܝܬ ܠܗܘܢ ܩܠܐ، ܟܐ ܦܝܫܝܬܘܢ ܗܘܐ ܠܘܒܠܐ ܟܠ ܕܐܟܝ ܕܦܝܫܝܬܘܢ ܗܘܐ ܬܘܓܒܪܐ. ܣܒܒ ܐܗܐ ܡܕܘܥܐ ܝܘܢ ܐܠܘܟܘܢ، ܠܝܬ ܐܢܫܐ ܕܗܡܙܡ ܒܪܘܚܐ ܕܐܠܗܐ ܘܐܡܪ ܡܘܚܪܡܐ ܝܠܗ ܝܫܘܥ. ܠܝܬ ܚܒܪ ܐܢܫܐ ܕܐܡܪ ܝܫܘܥ ܡܘܚܪܡܐ ܝܠܗ ܕܓܘ ܪܘܚܐ ܕܐܠܗܐ، ܕܓܘ ܪܘܚܐ ܕܣܛܢܐ، ܪܘܚܐ ܕܩܘܕܫܐ ܠܐ ܝܠܗ ܨܠܝܬܐ ܓܘܗ. ܗܘ ܒܪܢܫܐ ܠܐ ܝܠܗ ܗܡܘܢܐ. ܡܢ ܗܕܟ ܕܠܐ ܝܠܗ ܗܡܘܢܐ ܒܐܡܪܐ ܝܠܗ ܝܫܘܥ ܡܘܚܪܡܐ ܝܠܗ. ܘܐܕܝܘܡ ܝܘܡܐ ܐܢܐ ܚܢܦ̈ܐ ܕܝܢܐ ܒܐܡܪܐ ܐܢܐ ܡܢܕܝܢ̈ܐ ܪܘܚܐ ܕܐܠܗܐ ܠܝܬ ܓܘܗ. ܘܒܐܡܪܐ ܐܘܦ ܠܝܬ ܐܢܫܐ ܡܨܐ ܠܐܡܪܐ ܡܪܝܐ ܝܠܗ ܝܫܘܥ، ܐܠܐ ܐܢ ܒܪܘܚܐ ܕܩܘܕܫܐ. ܡܥܢܝܐ ܕܪܘܚܐ ܕܩܘܕܫܐ ܒܥܡܪܐ ܝܠܗ ܓܘ ܕܗܘ ܦܪܨܘܦܐ ܕܝܠܗ ܡܟܪܘܙܐ ܝܫܘܥ ܕܝܠܗ ܡܪܝܐ. ܠܐ ܝܠܗ ܡܢ ܟܣ ܓܢܗ. ܓܪܓ ܪܘܚܐ ܕܐܠܗܐ ܗܘܝܐ ܫܪܝܬܐ ܓܘܗ ܩܕ ܡܨܐ ܐܡܪ ܐܢܐ ܡܢܕܝܢ̈ܐ. ܪܘܚܐ ܕܐܠܗܐ ܥܡܪܐ ܝܠܗ ܓܘ ܒܪܢܫܐ. ܘܩܕ ܥܡܪܐ ܪܘܚܐ ܕܡܪܝܐ ܐܠܗܐ ܓܪܓ ܗܘܐ ܗܝܡܢܘܬܐ. ܘܟܕ ܗܘܐ ܗܝܡܢܘܬܐ ܓܪܓ ܗܘ ܒܪܢܫܐ، ܪܘܚܐ ܕܩܘܕܫܐ ܕܦܝܫܐ ܝܠܗ ܕܪܝܬܐ ܓܘܗ ܓܪܓ ܝܗܒܐ ܛܥܘܢܝܬ̈ܐ. ܐܢܝ ܝܢܐ ܛܥܘܢܝܬ̈ܐ. ܐܝܢܐ ܐܝܬ ܦܠܝܬ̈ܐ ܕܚܠܥܬ̈ܐ. ܦܠܝܬ̈ܐ ܕܚܠܥܬ̈ܐ. ܐܢܐ gifts، ܐܢܐ مواهب، ܐܢܐ ܚܠܥܬ̈ܐ، ܪܘܚܐ ܦܠܝܐ ܠܗܘܢ. ܕܐܟܝ ܦܠܝܐ ܠܗܘܢ؟ ܐܠܐ ܚܕܐ ܪܘܚܐ ܝܠܗ، ܐܚܟܝ ܗܝ ܪܘܚܐ ܦܠܝܐ ܠܗܘܢ. ܘܐܝܬ ܦܠܝܬ̈ܐ ܕܚܠܡܬܐ، ܐܠܐ ܚܕ ܡܪܝܐ ܝܠܗ. ܘܐܝܬ ܦܠܝܬ̈ܐ ܡܥܒܕܝܬ̈ܐ، ܝܥܢܝ ܐܠܐ ܚܕ ܐܠܗܐ ܝܠܗ، ܟܐ ܡܥܒܕ ܟܠ ܡܢܕܝ ܒܟܠ، ܝܥܢܝ ܡܢܕܝܢ̈ܐ ܕܥܒܕܝ ܡܢܕܝܢ̈ܐ. ܐܝܢܐ ܠܐܢܫܐ ܐܢܫܐ ܟܐ ܦܐܫ ܝܗܒܐ ܓܠܝܢܐ ܕܪܘܚܐ ܠܗܝܘܪܗ. ܣܒܒ ܕܝܗܒܠܬܐ ܝܠܗ ܒܪܘܚܐ ܗܡܙܡܢ ܕܥܩܠܕܪܘܬܐ، ܘܠܐܚܪܢܐ ܗܡܙܡܢ ܕܝܕܥܬܐ. ܗܝ ܒܗܝ ܪܘܚܐ. ܝܥܢܝ ܚܕ ܒܪܢܫܐ ܝܗܘܐ ܥܩܠܕܪܐ، ܪܒܐ ܝܗܘܐ ܥܩܠܕܪܐ، ܐܝ ܥܩܠܕܪܘܬܐ ܪܘܚܐ ܕܐܠܗܐ ܝܠܗ، ܨܠܝܬܐ ܝܠܗ ܓܘܗ ܕܡܨܝܐ ܦܠܚܐ ܠܐܢܐ ܡܢܕܝܢ̈ܐ. ܘܕܚܕ ܕܗܡܙܡܬܐ ܝܠܗ. ܠܐ ܡܨܐ ܚܕ ܒܪܢܫܐ ܟܠܐ ܘܗܡܙܡ ܒܣ ܡܪܝܐ ܐܠܗܐ ܒܟܠ ܫܪܪܐ، ܐܢ ܠܐ ܗܘܝܐ ܪܘܚܐ ܒܦܠܚܐ ܓܘܗ. ܠܐܚܪܢܐ ܗܝܡܢܘܬܐ، ܗܪ ܒܗܝ ܪܘܚܐ، ܘܠܐܚܪܢܐ ܚܠܥܬܐ ܕܚܟܝܡܘܬܐ، ܗܪ ܒܗܝ ܪܘܚܐ، ܘܠܐܚܪܢܐ ܡܥܒܕܝܬ̈ܐ ܕܚܝܠܐ، ܘܠܐܚܪܢܐ ܢܒܝܘܬܐ، ܘܠܐܚܪܢܐ ܦܪܫܬܐ ܕܪܘܚܐ، ܘܠܐܚܪܢܐ ܛܗܪܐ ܕܠܫܢܐ، ܘܠܐܚܪܢܐ ܦܫܩܬܐ ܕܠܫܢܐ. ܒܐܡܪܐ ܐܝܢܐ ܐܢܝ ܟܠܝܗܝ ܗܪ ܚܕ ܪܘܚܐ ܟܐ ܡܥܒܕܐ، ܘܟܐ ܦܠܝܐ ܠܟܠ ܐܢܫܐ ܚܕ ܚܕ ܐܝܟ ܗܝ ܒܣܡܐ ܠܗ. ܚܙܝܐ ܝܬܘܢ، ܐܝܬ ܪܒܐ ܡܢܕܝܢ̈ܐ ܓܘ ܒܪܢܫܐ، ܐܝܬ ܦܪܡܝܬܐ ܝܠܗ، ܐܝܬ ܚܟܡܬܐ ܝܠܗ، ܐܝܬ ܐܣܝܘܬܐ ܝܠܗ، ܐܝܬ ܡܟܪܙܬܐ ܝܠܗ، ܘܫܪܟܐ ܕܡܢܕܝܢ̈ܐ. ܪܘܚܐ ܕܩܘܕܫܐ ܨܠܝܐ ܓܘ ܕܗܘ ܒܪܢܫܐ، ܝܗܒܐ ܠܗ ܩܬܗ، ܐܝܢ ܦܠܝܬܐ ܝܗܒܐ ܠܗ ܩܬܗ. ܒܠܟܐ ܕܚܕ ܡܢܘܟܘܢ ܝܐܡܪ ܕܐܟܝ ܝܗܒܐ ܠܗ ܐܝ ܦܠܝܬܐ. ܚܙܝܡܘܢ ܡܐܟ ܕܝܘܢ ܒܐܡܪܐ ܩܐܠܘܟܘܢ، ܐܒܗ̈ܬܐ ܟܐ ܓܪܘܣܝ ܠܗܘܢ، ܐܝ ܡܕܪܫܬܐ ܩܕܡܝܬܐ ܝܠܗ ܒܒܐ ܘܝܡܐ، ܐܢܝ ܟܐ ܡܠܦܝ ܠܗܘܢ ܝܠܕ̈ܐ ܕܐܟܝ ܗܝܡܢܘܬܐ ܓܪܘܣܐ ܓܘܝܗܝ، ܕܐܟܝ ܗܘ ܐܝܠܢܐ ܕܗܝܡܢܘܬܐ ܓܪܘܣ ܓܘܝܗܝ ܩܕ ܝܗܒܠ ܛܥܘܢܝܬ̈ܐ. ܘܚܪܬܐ ܡܝܬܝ ܠܒܝܬܐ ܕܡܪܝܐ ܐܠܗܐ، ܡܢ ܝܘܠܦܢ̈ܐ ܫܩܠܝ ܠܗܘܢ، ܡܐܝܟܐ ܒܫܩܠܝ ܠܗܘܢ؟ ܡܢ ܥܕܬܐ، ܡܢ ܟܗܢ̈ܐ ܝܢܐ، ܡܢ ܡܠܦܢ̈ܐ ܝܢܐ. ܐܕܝܘܡ ܝܘܡܐ ܦܬܚܐ ܝܘܚ ܡܕܪ̈ܫܝܬܐ ܠܐܟܐ ܩܐ ܝܠܕ̈ܐ ܙܥܘܪ̈ܐ. ܩܡܘܕܝ ܫܩܠܐ ܝܘܚ ܐܗܐ ܟܫܚܐ ܘܕܪܝܐ ܝܘܚ ܠܓܢܢ؟ ܡܝܬܘܝܐ ܝܘܚ ܪܒܝܬ̈ܐ، ܪ̈ܒܝܐ ܦܪܩܐ ܝܢܐ ܡܢ ܫܘܠܐ ܩܐ ܣܥܬ 5، ܒܐܬܝܐ ܒܥܪܩܐ ܝܢܐ ܩܕ ܐܕܝܘܡ ܝܘܡܐ ܣܥܬ 5:30، 6 ܝܠܗ ܒܚܫܒܢ ܐܝܬܠܗܘܢ ܝܘܠܦܢܐ ܡܫܝܚܝܐ ܩܐ ܝܠܕ̈ܐ ܙܥܘܪ̈ܐ. ܩܘܕܡܐ ܐܝܬܠܢ ܝܘܠܦܢܐ ܡܫܝܚܝܐ ܩܐ ܕܐܢܐ ܕܝܢܐ ܗܠܐ ܓܗܠܐ، ܘܚܪܬܐ ܐܢܐ ܕܝܢܐ ܓܘܪ̈ܐ ܐܝܬܠܢ ܒܬܪ ܣܥܬ 7:30. ܘܫܪܟܐ ܕܡܠܦܝܬ̈ܐ ܕܐܝܬܠܢ ܝܘܡܢ̈ܐ ܕܐܪܒܥܒܫܒܐ ܘܚܡܫܒܫܒܐ ܒܠܫܢܐ ܕܥܪܒܝ. ܐܢܐ ܟܠܗ ܩܡܘܕܝ ܝܘܚ ܥܒܕܐ؟ ܩܕ ܗܘ ܐܝܠܢܐ ܕܗܝܡܢܘܬܐ ܓܪܘܣ ܓܘ ܕܠܒܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܝܢ. ܩܕ ܐܢ ܓܪܘܣ ܠܗ ܪܘܚܐ ܦܠܚܐ ܓܘܗ، ܝܗܒܐ ܐܢܐ ܟܠܝܗܝ ܡܘܗܒܝܬ̈ܐ، ܕܡܟܪܙܬܐ ܝܠܗ، ܕܢܒܝܬܐ ܝܠܗ، ܚܘܒܐ ܕܐܬܝܬܐ ܠܒܝܬܐ ܕܡܪܝܐ ܐܠܗܐ، ܦܠܚܬܐ ܓܘ ܒܝܬܐ ܕܡܪܝܐ ܐܠܗܐ. ܬܡܠ ܡܟܪܘܙܐ ܝܘܢ ܘܐܡܪܐ ܝܘܢ ܗܘܐ، ܐܢܐ ܟܗܢܐ ܝܘܢ. ܒܝܕܥܝܐ ܝܘܢ ܪܘܚܐ ܒܦܠܚܐ ܝܠܗ ܓܘܝ ܐܝܟ ܗܝܡܢܘܬܐ ܕܐܝܬ ܠܝ ܐܢܐ. ܐܝܢܐ ܐܝܡܢ ܓܫܩܢ ܐܢܐ ܒܚܕ ܬܡܘܙܐ ܝܠܗ ܥܘܡܪܐ، ܓܫܩܢ ܒܝܗ ܒܬܪ ܒܬܪ ܐܠܗ. ܝܠܗ ܒܬܪ ܒܬܪ ܡܢܝ، ܐܘܦ ܪܘܚܐ ܨܠܝܬܐ ܝܠܗ ܓܘܗ. ܫܒܩܐ ܝܠܗ ܐܘܢ ܕܬܡܙ ܗܘܝ ܠܗ ܚܘܒܐ ܕܐܬܐ ܟܗܢܐ ܫܡܫܐ ܓܘ ܒܝܬ ܡܪܝܐ ܐܠܗܐ، ܚܘܒܐ ܕܐܠܗܐ ܝܠܗ ܨܠܝܐ ܓܘܗ. ܪܘܚܐ ܕܩܘܕܫܐ ܝܠܗ ܒܦܠܚܐ ܓܘܗ. ܡܢܝ ܝܠܗ ܡܚܝܐ ܠܐܝܕܐ ܕܗܝ ܒܟܬܐ ܝܢ ܕܗܝ ܐܘܪܙܐ ܕܐܬܐ ܠܐܟܐ ܬܡܙ؟ ܒܬܪ ܒܬܪ ܝܠܗ. ܓܫܘܩܢ ܘܡܐܟ ܕܝܢܐ ܒܐܡܪܐ ܬܡܠ. ܫܡܫܐ ܩܪܝܐ ܝܗܘܐ ܫܠܝܚܐ، ܐܢܐ ܬܚܡܘܢܐ ܝܘܢ ܗܘܐ ܬܡܠ. ܒܐܡܪܐ ܝܘܢ ܗܘܐ ܝܐ ܪܒ، ܙܐ ܕܐܟܝ ܪܘܚܐ ܕܩܘܕܫܐ ܦܠܚܐ ܓܘ ܕܥܕܬܐ ܕܝܗ. ܥܕܬܐ ܝܠܗ ܐܚܢܢ ܟܠܢ ܗܕܡ̈ܐ. ܘܥܕܬܐ ܝܠܗ ܦܓܪܐ ܕܡܫܝܚܐ. ܐܚܢܢ ܟܠ ܚܕ ܡܢܢ ܝܘܚ ܚܕ عضو ܓܘ ܕܐܗܐ ܦܓܪܐ ܕܡܫܝܚܐ. ܟܠܢ ܦܠܚܚ ܩܕ ܗܘܚ ܚܝܠܢ̈ܐ. ܩܕ ܗܘܚ ܚܝܠܢ̈ܐ ܓܘ ܦܘܠܚܢܐ ܕܝܚ، ܗܘܚ ܡܫܬܡܥܢ̈ܐ، ܡܟܡܠܢ̈ܐ ܠܕܗܝ ܡܫܬܠܡܢܘܬܐ. ܗܝ ܡܢܕܝ ܕܡܠܘܦܐ ܝܠܗ ܩܬܢ ܪܘܚܐ. ܗܝ ܡܢܕܝ ܕܪܘܚܐ ܝܗܒܐ ܝܠܗ ܩܬܢ، ܡܐܟ ܕܐܡܪܚ authority ܕܦܠܚܚ ܒܝܗ. ܐܢ ܟܠ ܚܕ ܡܢܢ ܦܠܚ ܠܦܘܬ ܕܗܝ ܡܘܗܒܬܐ ܕܦܝܫܬܐ ܝܠܗ ܝܗܒܠܬܐ ܩܬܗ ܓܘ ܕܒܝܬ ܡܪܝܐ ܐܠܗܐ، ܦܓܪܐ ܒܗܘ ܨܚ. ܠܐ؟ ܐܢ ܟܠܢ ܦܠܚܚ، ܘܐܢ ܟܠܢ ܦܠܚܚ ܒܚܘܒܐ، ܘܐܢ ܟܠܢ ܗܘ ܢܝܫܢ ܩܐ ܕܐܗܐ ܦܓܪܐ ܕܝܠܗ ܐܗܐ ܥܕܬܐ، ܕܝܠܗ ܦܓܪܐ ܕܡܫܝܚܐ، ܦܓܪܐ ܒܗܘ ܨܚ. ܬܚܡܘܢܐ ܝܘܢ ܗܘܐ ܓܘ ܕܥܕܬܐ ܩܐ ܛܘܦܣܐ ܠܐܟܐ ܐܝܬܠܢ ܣܝܥܬܐ ܕܒܟܬܬ̈ܐ، ܬܪܝ ܬܠܬܐ ܣܝܥܬ̈ܐ، ܠܐ؟ ܟܐ ܦܠܚܝ ܘܟܐ ܥܒܕܝ ܡܢܕܝ ܘܟܐ ܗܝܪܝ، ܟܐ ܗܝܪܝ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܕܬܐ. ܩܡܘܕܝ؟ ܩܕ ܦܓܪܐ ܕܥܕܬܐ ܗܘ ܨܚ. ܐܝܬܠܢ ܫܡܫ̈ܐ ܐܬܝ ܡܟܡܠܝ ܘܓܒܘܝܬ̈ܐ ܕܝܗܝ، ܐܢ ܗܘܝܐ ܕܪܙܐ ܩܕܝܫܐ ܝܠܗ، ܐܢ ܗܘܝܐ ܕܡܥܡܘܕܝܬܐ ܝܠܗ، ܐܢ ܗܘܝܐ ܫܪܟܐ ܕܚܠܡܬܐ. ܩܡܘ؟ ܩܕ ܥܕܬܐ ܕܝܠܗ ܦܓܪܐ ܕܡܪܢ ܗܘ ܨܚ. So ܐܢܐ ܟܠܗ ܡܘܗܒܝ̈ܬܐ ܕܦܝܫܐ ܝܢܐ ܝܗܒܐ ܩܐ ܕܐܢܐ ܟܠܗ ܗܕܡ̈ܐ، ܪܘܚܐ ܝܗܒܐ ܠܗܘܢ. ܐܢ ܩܡ ܝܗܒܐ ܠܢ ܪܘܚܐ ܚܕܐ ܡܘܗܒܬܐ ܕܐܚܢܢ ܒܚܫܒܐ ܝܘܚ ܒܨܘܪܬܐ ܝܠܗ، ܠܐ ܚܓܠܚ ܒܝܗ. ܠܐ ܚܓܠܚ ܒܝܗ. ܠܐ؟ ܝܢ ܠܐ ܢܟܦܚ ܒܝܗ. And we should not feel ashamed ܐܢ ܗܘܝܐ ܚܕ ܡܢܕܝ ܙܥܘܪܬܐ. ܘܠܐ ܫܩܠܐ ܠܢ ܡܐܟ ܕܐܡܪܝ ܬܚܡܢܬܐ ܕܚܩܪܐ. ܐܝܡܢ ܚܕܐ ܡܘܗܒܬܐ ܦܝܫܠܗ ܝܗܒܠܬܐ ܩܬܢ ܩܕ ܐܚܢܢ ܦܝܫܬܐ ܝܠܗ ܝܗܒܠܬܐ ܩܬܢ ܚܕ ܫܘܦܐ ܪܒܐ ܓܘܪܐ ܓܘ ܕܐܗܐ ܦܓܪܐ. ܡܢ ܣܒܒ ܐܢ ܬܚܡܢܚ ܩܕ ܐܚܢܢ ܒܨܘܪܐ ܝܘܚ ܐܝܡܢ ܦܝܫܬܐ ܝܗܒܠܬܐ ܩܬܢ ܚܕ ܚܠܥܬ ܒܨܘܪܬܐ ܓܘ ܥܝܢܬܐ ܕܐܢܫ̈ܐ، ܘܐܢ ܚܫܒܚ ܐܚܢܢ ܝܘܚ ܪܒܐ ܪܡܐ ܐܝܡܢ ܦܝܫܐ ܝܗܒܠܬܐ ܩܬܢ ܚܕ ܚܠܥܬ ܝܠܗ ܪܡܬܐ، ܝܕܥܝܬܘܢ ܡܘ ܒܗܘܐ؟ ܒܗܘܐ ܚܕ خلل ܓܘ ܗܝܡܢܘܬܐ. ܘܐܝܡܢ ܕܗܘܐ، ܡܐܟ ܕܐܡܪܚ unbalanced، ܝܢ ܒܗܘܐ unrest ܓܘ ܕܝܢ. ܘܐܗܐ ܒܬ ܡܘܕܝܐ ܩܕ ܗܝܡܢܘܬܐ ܕܝܢ ܢܝܚܐ ܢܝܚܐ ܒܫܝܦܐ. ܘܚܪܬܐ ܒܬ ܦܠܚܚ ܠܦܘܬ ܕܗܝ ܗܡܙܡܬܐ ܕܦܝܫܬܐ ܝܗܒܠܬܐ ܩܬܢ. ܝܢ ܗܘܚ ܒܙܝܪܐ، ܝܢ ܗܘܚ ܒܒܨܪܐ. ܘܡܐܟ ܡܢܝ ܒܗܘܚ؟ ܒܗܘܚ ܡܐܟ ܕܐܢܐ ܐܢܫ̈ܐ، ܐܝܡܢ ܚܬܢܐ ܥܒܪ ܓܘ ܡܠܟܘܬܐ ܕܝܗ، ܐܝܡܢ ܕܐܬܝ، ܐܡܪ ܩܬܝܗܝ ܚܘܫܘܢ ܡܢ ܟܣܠܝ ܠܝܛ̈ܐ ܕܠܥܠܡ، ܠܐ ܝܕܥܢܘܟܘܢ. ܐܡܪܝ ܠܗ ܐܚܢܢ ܒܫܡܘܟ ܡܘܩܡ ܠܢ ܡܝ̈ܬܐ، ܒܫܡܘܟ ܡܘܟܪܙ ܠܢ، ܒܫܡܘܟ ܒܘܣܡ ܠܢ. ܐܝܢܐ ܐܚܬܘܢ ܩܐ ܫܡܐ ܕܓܢܘܟܘܢ ܥܒܕ ܠܘܟܘܢ ܐܢܐ ܡܢܕܝܢ̈ܐ. ܩܐ ܡܪܡܬܐ ܕܫܡܘܟܘܢ ܥܒܕ ܠܘܟܘܢ ܐܢܐ ܡܢܕܝܢ̈ܐ. ܩܐ ܡܙܝܕܬܐ ܕܡܢܕܝ ܕܓܘ ܓܝܒܘܟܘܢ ܥܒܕ ܠܘܟܘܢ ܐܢܐ ܡܢܕܝܢ̈ܐ. ܐܝ ܟܠܗ ܠܒܘܠܐ ܝܘܢ ܠܕܐܢܐ ܘܝ ܕܐܬܝ ܓܘ ܕܩܦܠܐܘܢ 23، ܘܝ ܥܠܘܟܘܢ ܣܦܪ̈ܐ ܘܦܪ̈ܝܫܐ. ܠܐ ܝܠܗ ܣܦܪ̈ܐ ܘܦܪ̈ܝܫܐ ܐܚܟܝ ܐܢܐ chosen people ܕܝܢܐ ܠܐܟܐ. ܟܠܢ ܐܕܝܘܡ ܝܘܡܐ ܐܢ ܐܡܪܢ ܝܫܘܥ، ܐܬܢ ܝܠܗ ܚܒܪܐ ܕܚܝܘܬܐ ܟܣܠܘܟ، ܚܝ̈ܐ ܐܒܕܝܢܝ̈ܐ ܟܣܠܘܟ ܝܢܐ، ܘܓܘܓܚ ܒܬܪܗ، ܒܬ ܗܘܚ ܐܢܐ ܣܦܪ̈ܐ ܘܦܪ̈ܝܫܐ ܕܓܠܐ، ܐܢܐ ܣܦܪ̈ܐ ܘܦܪ̈ܝܫܐ hypocrites. So ܐܚܢܢ ܐܝܡܢ ܦܝܫܐ ܝܗܒܠܬܐ ܩܬܢ ܗܝ ܡܘܗܒܬܐ، ܗܝ ܚܠܥܬ، ܗܝ gift، ܝܕܥܝܬܘܢ ܡܘ ܥܒܕܚ؟ ܦܠܚܚ ܠܦܘܬ ܕܝܗ ܒܟܠ ܡܗܘܡܢܘܬܐ، ܒܟܠ ܫܪܝܪܘܬܐ. ܡܘܕܝ ܝܠܗ؟ ܡܢ ܣܒܒ ܐܠܗܐ ܬܡܠ ܐܡܪܢ ܗܘܐ، ܫܘܒܚܐ ܠܫܡܗ، ܐܢ ܐܝܬܠܝ ܗܝܡܢܘܬܐ ܗܠ ܐܟܐ ܝܠܗ، ܩܐ ܛܘܦܣܐ ܒܥܒܕܢ ܩܐܠܘܟܘܢ again ܚܕ presentation، ܝܢ ܚܕ ܡܢܕܝ ܚܙܝܐ ܩܕ ܡܨܝܬܘܢ ܨܠܡܢܝܬܘܢ ܠܗ. ܗܝܡܢܘܬܝ ܗܕܟܐ ܝܠܗ، ܠܐ؟ ܐܠܗܐ ܠܐ ܝܗܒܠ ܠܝ ܚܕ ܚܠܥܬ ܗܠ ܐܟܐ. ܝܕܥܝܬܘܢ ܩܡܘ؟ ܩܕ ܐܢ ܝܗܒܠ ܠܝ ܗܕܟܐ ܒܘܫ ܡܢ ܚܝܠܐ ܕܝܝ، ܟܠܗ ܓܫܩܬܐ ܕܝܝ ܥܠܗ ܒܗܘܝܐ، ܘܠܐ ܬܚܡܢܢ ܒܕܗܝ ܗܝܡܢܘܬܐ، ܐܘܦ ܗܝ ܒܬ ܐܙܠܐ. ܡܐܟ ܕܐܢܐ ܥܒܕ ܠܗܘܢ. ܟܠܗ concentrations ܕܝܗ ܠܕܐܗܐ ܪܡܘܬܐ ܝܠܗ. ܚܕ ܡܢܕܝ ܦܝܫܠܗ ܝܗܒܐ ܒܘܫ ܪܡܐ ܡܢ ܕܗܝ ܗܝܡܢܘܬܐ ܕܐܝܬܠܗ. ܒܙܝܪܐ ܝܠܗ ܗܘ ܦܪܨܘܦܐ، ܘܡܘܕܝ ܝܠܗ ܒܗܘܝܐ ܒܝܗ؟ ܒܬܠܩܐ ܝܠܗ. ܘܠܐ ܝܠܗ ܗܝܡܢܘܬܐ ܕܝܝ ܗܕܟܐ ܘܒܝܗܒܠ ܠܝ ܚܠܥܬ ܗܕܟܐ. ܝܕܥܝܬܘܢ ܩܡܘ؟ ܠܐ ܒܥܐ ܐܠܗܐ ܡܨܠܝ ܠܗ ܗܝ ܗܝܡܢܘܬܐ ܕܝܝ ܨܠܝܐ ܡܢ ܕܚܠܥܬ، ܩܕ ܐܘܦ ܗܝ ܗܝܡܢܘܬܐ ܕܐܝܬܠܝ ܒܬ ܐܙܠܐ، ܡܢ ܣܒܒ ܢܟܦܢ ܦܠܚܢ ܒܕܗܝ ܚܠܥܬ. ܐܠܗܐ ܝܗܒܠ ܠܢ ܐܢܐ ܚܠܥܬ̈ܐ ܠܦܘܬ ܗܝܡܢܘܬܐ ܕܝܢ. ܐܢ ܝܠܗ ܗܝܡܢܘܬܐ ܕܝܝ ܗܕܟܐ ܒܝܗܒܠ ܠܝ ܗܕܟܐ. ܩܕ ܒܟܠ ܡܗܘܡܢܘܬܐ ܦܠܚܢ. ܠܐ ܡܫܡܥܢ ܡܘܕܝ ܝܠܗ ܒܐܡܪܐ ܐܗܐ ܦܪܨܘܦܐ ܘܡܘܕܝ ܝܠܗ ܒܐܡܪܐ ܗܝ ܦܪܨܘܦܬܐ. ܐܚܟܝ ܦܠܚܢ ܠܕܐܗܐ ܢܝܫܐ. ܐܢܐ ܝܘܢ ܗܕܡܐ ܓܘ ܕܦܓܪܐ ܕܡܪܢ، ܓܘ ܕܐܗܐ ܥܕܬܐ. ܐܢ ܦܠܚ ܠܝ ܒܟܠ ܡܗܘܡܢܘܬܐ، ܘܐܢ ܢܛܪܝ ܦܘܩܕܢܐ ܕܡܪܝܐ ܐܝܟ ܕܗܘ ܒܥܐ، ܝܕܥܝܬܘܢ ܡܘܕܝ ܒܗܘܐ؟ ܐܠܗܐ ܒܫܒܩ ܠܝ ܩܕ ܗܝܡܢܘܬܐ ܕܝܝ ܒܘܫ ܙܝܕܐ، ܒܙܝܕܐ ܗܝܡܢܘܬܐ ܡܢ ܩܕܡ ܡܘܗܒܬܐ. ܘܚܪܬܐ ܐܘܦ ܡܘܗܒܬܐ ܕܝܝ ܒܙܝܕܐ، ܕܐܟܝ ܙܝܕܐ ܗܝܡܢܘܬܐ. ܐܠܗܐ ܗܕܟܐ ܡܙܝܕ. So ܐܚܢܢ ܠܐ ܡܫܡܥܚ ܐܝܡܢ ܕܦܝܫܚ ܪܒܐ ܚܩܝܪ̈ܐ ܝܢ ܪܒܐ ܡܘܣܠܝ̈ܐ ܠܦܘܬ ܕܗܝ ܗܝܡܢܘܬܐ. ܢܝܫܐ ܕܝܢ ܓܪܓ ܗܘܝܐ ܩܕ ܢܛܪܬܐ ܠܕܐܗܐ ܦܓܪܐ ܐܝܡܢ ܟܠܢ ܦܠܚܚ ܡܐܟ ܚܕ ܦܓܪܐ. ܗܕܟ ܝܠܗ ܐܢܐ ܗܡܙܡܬܐ ܕܝܝ ܕܗܡܙܡܢܗ ܡܢ ܟܠܗ ܣܝܥܬܐ ܘܐܘܦ ܝܘܡܐ ܕܚܡܫܒܫܒܐ ܒܚܝܠܐ ܕܐܠܗܐ، ܥܒܕܐ ܝܘܚ ܚܕ ܓܡܥܬܐ ܩܬܝܗܝ، ܩܕ ܐܢܐ ܟܠܗ ܕܝܢܐ ܦܠܚܐ ܓܘ ܕܥܘܡܪܐ ܕܡܪܬܝ ܡܪܝܡ ܠܚܕ ܢܝܫܐ. ܝܕܥܢ ܟܠܢ ܐܟܝܠܐ ܝܘܚ ܓܘ ܒܬܘ̈ܬܢ، ܫܬܝܐ ܝܘܚ، ܐܝܢܐ ܩܕ ܐܡܪܢ ܠܗܘܢ ܚܙܝܡܘܢ، ܐܚܢܢ ܟܠܢ ܗܕܡ̈ܐ ܕܚܕ ܒܝܬܘܬܐ ܝܘܚ. ܒܝܬܘܬܐ ܕܐܗܐ ܥܘܡܪܐ، ܕܥܘܡܪܐ ܕܡܪܬܝ ܡܪܝܡ. ܩܕ ܟܠܢ ܠܐܟܐ ܢܝܫܐ ܕܝܢ ܝܠܗ ܕܦܠܚܚ ܕܡܪܡܚ ܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܓܘ ܚܝܘܬܐ ܕܝܢ. ܡܟ ܗܕܡܐ ܕܚܕ ܒܝܬܘܬܐ، ܚܕ ܕܟܐ ܡܚܒ ܩܐ ܕܗܘ ܐܚܪܢܐ. ܐܢ ܚܕ ܡܪܥ ܠܗ ܟܠܝܗܝ ܡܪܥܝ، ܐܢ ܚܕ ܣܩܕ ܠܗ ܟܠܝܗܝ ܣܩܕܝ، ܐܢ ܚܕ ܪܡ ܠܗ ܟܠܝܗܝ ܪܝܡܝ، ܐܢ ܚܕ ܦܝܫ ܠܗ ܚܩܝܪܐ ܟܠܝܗܝ ܦܝܫܝ ܚܩܝܪ̈ܐ. ܓܪܓ ܐܝ ܝܠܗ ܬܚܡܢܬܐ ܕܝܢ. ܡܢ ܣܒܒ ܟܠܢ ܦܝܫܠܢ ܟܝܕܐ ܠܕܐܗܐ ܫܘܠܐ ܕܦܠܚܚ ܠܗ ܓܘ ܕܐܗܐ ܥܕܬܐ. ܚܙܝܬܘܢ ܓܘ ܚܕ ܒܝܬܘܬܐ ܠܐ ܝܘܚ ܟܠܢ ܗܡܫܐ ܣܙܓܪܚ ܡܘܚܕܕܐ، ܠܐ؟ ܣܙܓܪܚ ܕܘܙܘܬܐ. ܒܒܐ ܘܝܡܐ ܘܝܠ̈ܐ ܙܥܘܪ̈ܐ ܠܐ ܝܠܗ always on the same page. No. It differences. ܠܐ؟ ܐܝܢܐ ܐܢܐ differences ܠܐ ܫܩܠܚ ܠܗܘܢ to heart. ܠܐ ܫܩܠܚ ܠܗܘܢ ܠܠܒܐ ܕܝܢ. ܦܠܚܚ ܢܝܫܐ ܕܝܢ ܐܚܢܢ ܩܐ ܡܪܝܐ ܐܠܗܐ ܝܠܗ. ܣܒܒ ܟܠ ܚܕ ܡܢܢ ܦܝܫܬܐ ܝܠܗ ܬܦܝܚܬܐ ܥܠܗ ܗܝ ܡܘܗܒܬܐ. ܩܕ ܡܘ؟ ܩܕ ܡܟܡܠ ܚܕ ܡܫܬܐܠܢܘܬܐ ܕܦܝܫܐ ܝܠܗ ܝܗܒܠܬܐ ܩܬܗ ܓܘ ܕܐܗܐ ܥܕܬܐ. ܘܐܗܐ ܫܘܠܐ ܕܪܘܚܐ ܕܩܘܕܫܐ ܒܬ ܦܠܚܐ ܗܠ ܕܐܬܐ ܡܪܢ ܘܦܪܘܩܢ ܓܗܐ ܕܬܪܝ. ܩܕ ܡܘ؟ ܩܕ ܠܐ ܐܬܝ ܥܠܢ ܐܢܐ ܗܘܝܐ. ܡܢ ܩܕܡ ܚܬܡܢ ܩܪܢ ܩܬܘܟܘܢ ܐܢܐ ܗܘܝܐ. ܓܘ ܕܐܗܐ ܩܦܠܐܘܢ ܕ23. ܡܢ ܣܒܒ ܐܘܦ ܐܢܐ ܝܕܥܝܬܘܢ ܡܘ ܥܒܕ ܠܗ ܣܦܪ̈ܐ ܘܦܪ̈ܝܫܐ. ܐܚܢܢ ܟܬܒܐ ܝܠܗ ܩܬܢ ܡܬܝ. ܐܕܝܘܡ ܝܘܚ ܐܢܐ ܐܢܫ̈ܐ ܕܡܬܝ ܕܝܠܗ ܗܡܙܘܡܐ ܡܢܝܗܝ. ܐܝܡܢ ܕܩܪܢ ܐܗܐ ܐܘܢܓܠܝܘܢ ܐܕܝܘܡ، ܚܫܒܚ ܡܬܝ ܩܬܢ ܝܠܗ ܒܟܬܒܐ. ܘܐܝܡܢ ܒܥܝܚ ܨܠܡܢܚ ܡܫܝܚܐ ܝܠܗ ܗܡܙܘܡܐ، ܫܡܥܚ ܐܚܢܢ ܒܢܬܝܬܐ ܕܡܬܝ. ܚܫܒܚ ܡܬܝ ܝܘܚ. So ܐܚܬܘܢ ܡܬܝܡܘܢ ܓܢܘܟܘܢ ܕܐܟܝ ܡܨܝܬܘܢ ܦܪܡܝܬܘܢ ܠܐܢܐ ܚܒܪ̈ܢܐ. ܡܬܝ ܗܡܙܘܡܐ ܝܠܗ ܩܐ ܕܐܢܝ ܐܢܫ̈ܐ ܝܢ ܗܝ ܫܘܬܦܘܬܐ ܕܡܗܘܡܢ̈ܐ ܕܝܗ، ܕܝܗܘܘ ܢܦܝܠܐ ܒܬܪܗ، ܝܢ ܚܕ ܡܢ ܕܐܢܝ ܬܠܡܝ̈ܕܐ ܕܡܪܢ ܗܡܙܘܡܐ ܝܠܗ ܡܢܗ، ܒܟܝܦܘܟܘܢ ܝܠܗ. ܡܢ ܣܒܒ ܐܘܦ ܐܢܐ ܣܦܪ̈ܐ ܘܦܪ̈ܝܫܐ ܐܬܐ ܠܗܘܢ ܘܬܒ ܠܗܘܢ ܓܘ ܟܘܪܣܝܐ ܕܡܘܫܐ. ܬܒ ܠܗܘܢ ܒܫܘܦܐ ܕܡܘܫܐ. ܫܘܦܐ ܕܡܘܫܐ ܝܗܘܐ ܐܚܟܝ ܩܕ ܡܠܦ ܘܦܫܩ ܦܘܩܕܢܐ ܕܡܪܝܐ ܐܠܗܐ. ܐܘܦ ܐܢܝ واجب ܝܗܘܐ ܥܠܝܗܝ ܕܝܬܒܝ ܘܦܫܩܝ ܚܒܪ̈ܢܐ ܕܡܪܝܐ ܐܠܗܐ. ܐܝܢܐ ܡܘ ܥܒܕ ܠܗܘܢ؟ ܬܒ ܠܗܘܢ ܠܕܐܗܐ ܟܘܪܣܝ ܘܡܘܠܦ ܠܗܘܢ ܝܘܠܦܢܐ ܒܛܝܠܐ. ܫܘܚܠܦ ܠܗܘܢ ܦܘܩܕܢܐ ܕܡܪܝܐ ܐܠܗܐ ܦܘܩܕܢܐ ܕܐܗܐ ܐܪܥܐ. ܩܡܘܕܝ؟ ܡܢ ܣܒܒ ܐܝܬ ܗܘܐ ܓܘ ܬܚܡܢܝܬ̈ܐ ܕܝܗܝ ܡܢܕܝܢ̈ܐ ܕܐܢܝ ܚܫܒܝ ܗܘܘ ܐܢܝ ܝܢܐ ܕܘܙ، ܐܢܝ ܫܘܪܐ ܠܗܘܢ ܡܠܘܦܐ ܛܝܦܐ. ܫܘܚܠܦ ܠܗܘܢ ܦܘܩܕܢܐ ܕܡܪܝܐ ܐܠܗܐ ܒܚܫܒܝܬ̈ܐ ܕܝܗܝ. ܫܘܚܠܦ ܠܗܘܢ ܦܘܩܕܢܐ ܕܡܪܝܐ ܐܠܗܐ ܘܐܗܐ ܫܘܦܐ، ܐܝܡܢ ܕܡܘܬܒ ܠܗܘܢ ܩܐ ܓܢܝܗܝ ܚܕ ܫܘܦܐ ܕܓܘܗ ܐܢܢܩܝܘܬܐ ܒܘܫ ܡܢ ܫܘܦܐ ܕܡܪܝܐ ܐܠܗܐ. So ܒܟܬܒܐ ܝܠܗ ܠܐܟܐ ܡܪܝ ܡܬܝ ܒܐܡܪܐ ܝܠܗ، ܗܝܓܗ ܝܫܘܥ ܗܘܡܙܡ ܠܗ ܥܡ ܟܢܫܐ ܘܥܡ ܬܠܡܝ̈ܕܗ، ܒܐܡܪܐ ܥܠ ܟܘܪܣܝܐ ܕܡܘܫܐ ܬܒ ܠܗܘܢ ܣܦܪ̈ܐ ܘܦܪ̈ܝܫܐ. ܟܠ ܡܢܕܝ ܗܕܟܐ ܕܐܡܪܝ ܠܘܟܘܢ، ܢܛܘܪܘܢ ܘܥܒܘܕܘܢ، ܐܝܢܐ ܐܝܟ ܦܘܠܚܢܐ ܠܐ ܥܒܕܝܬܘܢ. ܣܒܒ ܟܐ ܐܡܪܝ ܘܠܐ ܥܒܕܝ. They were hypocrites. ܝܗܘܘ ܒܕܘܡܝܐ ܕܝܗܘܕܐ ܣܟܪܝܘܛܐ. ܐܘܦ ܐܘܢ ܚܕ ܡܢ ܕܐܢܝ 12 ܝܠܗ. ܐܘܦ ܐܘܢ ܓܘܓܠܗ ܡܢ ܫܡܥܘܢ ܟܐܦܐ. ܐܝܟܐ ܐܙܠܚ؟ ܚܒܪܐ ܕܚܝ̈ܐ ܕܠܥܠܡ ܠܟܣܠܗ ܐܚܪܢܐ. ܐܝܢܐ ܡܘ ܥܒܕ ܠܗ؟ ܩܡ ܣܦܝ ܠܗ ܩܐ ܡܫܝܚܐ. ܐܚܢܢ ܟܠ ܓܠܛܐ ܕܓܠܛܚ ܠܗ ܓܘ ܚܝܘܬܐ ܕܝܢ، ܡܘܚܒ̈ܝ، ܡܬܝܡܘܢ ܠܗ ܓܘ ܒܠܘܟܘܢ. ܟܠ ܒܪܢܫܐ ܡܫܝܚܝܐ ܕܥܒܕ ܓܠܛܐ، ܕܡܟܪܒ ܠܗ ܩܐ ܡܪܝܐ ܐܠܗܐ، ܝܠܗ ܣܦܘܝܐ ܠܡܫܝܚܐ ܘܫܩܠܐ ܝܠܗ ܫܘܦܐ ܕܝܗܘܕܐ ܣܟܪܝܘܛܐ. ܐܢ ܡܘܬܝ ܠܢ ܗܕܟܐ ܓܘ ܒܠܐ ܕܝܢ، ܙܕܥܚ. ܣܒܒ ܟܐ ܐܣܪܝ ܟܪ̈ܬܐ ܝܩܘܪ̈ܐ ܘܥܣܩ̈ܐ ܠܛܥܢܐ ܦܚܠܬܐ، ܘܟܐ ܡܬܒܝ ܥܠ ܪ̈ܘܫܢܐ ܕܒܢܝ̈ܢܫܐ، ܐܝܢܐ ܐܢܝ ܒܨܦܝܝ ܠܐ ܒܥܝ ܕܕܩܪܝ ܒܝܗܝ. ܘܟܠܝܗܝ ܦܘܠܚܢܝܗܝ ܟܐ ܥܒܕܝ ܕܦܝܫܝ ܚܙܝܐ ܠܒܢܝ̈ܢܫܐ، ܣܒܒ ܟܐ ܡܦܬܝ ܬܦܠܝܗܝ ܘܟܐ ܡܪܝܟܝ ܬܟܠܬܐ ܕܓܘܠܝܗܝ، ܘܟܐ ܡܚܒܝ ܪܫܐ ܕܬܘܝܬܐ ܒܡܫܬܘܝܬܐ ܘܪܫܐ ܕܡܘܬܒܐ ܒܟܢܘܫܝܬܐ. So ܡܢ ܓܒܐ ܕܩܕ ܕܪܝ ܐܢܢܩܝܘܬܐ ܩܐ ܡܪܝܐ ܐܠܗܐ ܘܡܚܒܝ ܠܡܪܝܐ ܐܠܗܐ، ܐܬܐ ܠܗܘܢ، ܡܘ ܥܒܕ ܠܗܘܢ؟ ܡܘܬܒ ܠܗܘܢ ܫܘܦܢ̈ܐ ܩܐ ܓܢܝܗܝ. ܠܒܫܬܝܗܝ ܩܡ ܫܚܠܦܝ ܠܗ. ܗܡܙܡܬܝܗܝ ܩܡ ܫܚܠܦܝ ܠܗ. 10 ܦܘܩܕܢ̈ܐ، ܡܢ ܓܒܐ ܕܗܘܐ 10 ܦܘܩܕܢ̈ܐ center ܕܡܟܪܙܬܐ ܕܝܗܝ، ܡܘܬܒ ܠܗܘܢ 600 ܦܘܩܕܢ̈ܐ ܐܚܪ̈ܢܐ، ܩܕ ܡܘܕܝ؟ ܩܕ ܐܢܝ ܦܝܫܝ ܓܘܫܩܐ ܐܝܟ ܐܢܫ̈ܐ ܐܢܢܩܝ̈ܐ ܓܘ ܚܝܘܬܐ ܕܐܢܐ ܒܪܢܫ̈ܐ. ܘܫܪܟܐ ܕܡܢܕܝܢ̈ܐ، ܝܥܢܝ ܒܟܬܒܐ ܝܠܗ، ܘܫܠܡܐ ܒܫܘܩܐ ܕܟܐ ܦܝܫܝ ܩܪܝܐ ܡܢ ܐܢܫ̈ܐ ܪܒܝ. ܐܝܢܐ ܐܚܬܘܢ ܠܐ ܦܝܫܝܬܘܢ ܩܪܝܐ ܪܒܝ، ܣܒܒ ܚܕ ܝܠܗ ܪܒܝܘܟܘܢ ܘܐܚܬܘܢ ܟܠܘܟܘܢ ܐܚܘܢܘ̈ܬܐ ܝܬܘܢ. ܐܟܐ ܪܒܝ ܝܕܥ ܩܡܘܕܝ ܠܐ ܫܩܠܝܬܘܢ ܠܗ حرفياً؟ ܡܢ ܣܒܒ ܠܐܟܐ ܡܫܝܚܐ ܒܐܡܪܐ ܝܠܗ ܘܡܪܝ ܡܬܝ ܒܟܬܒܐ ܝܠܗ ܘܡܠܘܦܐ ܝܠܗ ܩܐ ܐܢܫ̈ܐ ܕܝܗ ܐܢܝ ܡܗܘܡܢ̈ܐ، ܠܐ ܡܨܐ ܚܕ ܒܪܢܫܐ ܕܠܐ ܦܐܫ ܬܘܠܡܕܐ ܘܡܘܥܡܕܐ ܕܩܪܝ ܠܗ ܓܢܗ ܪܒܝ ܘܡܠܦ. ܚܕ ܡܠܦ ܓܪܓ ܗܘܝ ܠܗ ܗܝ ܡܨܝܬܐ ܕܡܠܦܬܐ ܩܕ ܦܐܫ ܩܪܝܐ ܪܒܝ. ܐܝܬ ܪܒܐ ܫܘܦܢ̈ܐ ܒܐܡܪܢ ܩܬܘܟܘܢ، ܫܒܬܐ ܕܒܐܬܝܐ ܝܠܗ ܡܪܝܐ ܒܣܡܐ ܠܗ، ܕܐܟܝ ܕܦܝܫܐ ܝܢܐ ܡܘܬܒܐ ܪܒܝܐ ܓܘ ܦܪܟܣܝܣ ܕܫܠܝܚ̈ܐ. ܘܫܘܦܢ̈ܐ ܡܫܝܚܐ ܒܐܡܪܐ ܝܠܗ ܩܐ ܚܕܟܡܐ ܐܚܪ̈ܢܐ ܩܪܝܐ ܝܠܗ ܐܢܬ ܝܘܬ ܪܒܝ ܕܝܗܘܕܝ̈ܐ، ܡܠܦܢܐ ܕܝܗܘܕܝ̈ܐ ܦܝܫܐ ܩܪܝܐ. ܐܝܢܐ ܠܐܟܐ ܐܢܐ positions ܦܝܫܐ ܝܢܐ ܝܗܒܝܐ ܩܐ ܣܦܪ̈ܐ ܘܦܪ̈ܝܫܐ، ܠܐ ܝܗܘܐ positions ܡܐܟ ܕܐܡܪܝ ܝܗܘܐ legit، ܠܐ ܝܗܘܐ authorized. ܫܩܝܠܐ ܝܗܘܐ ܐܢܐ ܫܘܦܢ̈ܐ ܟܕ ܐܢܝ ܠܐ ܝܕܥܝ ܗܘܘ ܡܠܦܝ ܗܘܘ، ܠܐ ܝܕܥܝ ܗܘܘ ܡܚܙܝ ܗܘܘ ܩܐ ܐܢܫ̈ܐ. ܐܢܝ ܒܓܢܝܗܝ ܣܡܝ̈ܐ ܝܗܘܘ، ܐܢܝ ܒܓܢܝܗܝ ܠܐ ܝܗܘܘ ܡܨܝܐ ܕܥܒܪܝ ܡܠܟܘܬܐ ܕܫܡܝܐ، ܘܕܒܪܐ ܝܗܘܐ ܛܪܢܐ ܩܐ ܐܢܫ̈ܐ ܕܥܒܪܝ ܡܠܟܘܬܐ ܕܫܡܝܐ. ܗܠ ܐܟܐ okay ܝܬܘܢ؟ Yeah? Continue, Sandra? Okay. ܘܒܒܐ ܠܐ ܩܪܝܬܘܢ ܠܘܟܘܢ ܒܐܪܥܐ، ܣܒܒ ܚܕ ܝܠܗ ܒܒܘܟܘܢ ܒܫܡܝܐ. ܠܐ ܦܝܫܝܬܘܢ ܩܪܝܐ ܬܓܒܪ̈ܢܐ، ܣܒܒ ܚܕ ܝܠܗ ܬܓܒܪܢܘܟܘܢ، ܗܘ ܕܝܠܗ ܡܫܝܚܐ. ܐܡܝܢ. ܗܘ ܝܠܗ ܬܓܒܪܢܐ ܕܝܢ، ܘܗܘ ܒܬܪ ܕܝܠܗ ܒܐܣܩܐ ܪܘܚܐ ܕܩܘܕܫܐ ܨܠܝܐ ܝܠܗ ܥܠ ܕܐܢܐ 12 ܬܠܡܝ̈ܕܐ، ܡܬܝܐ ܦܝܫܐ ܝܠܗ ܓܘܒܝܐ ܒܬܪ ܕܝܠܗ ܣܩܐ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܒܨܠܝܐ ܝܠܗ ܥܠ ܕܐܢܐ 12، ܘܐܢܐ 12 ܦܝܫܐ ܝܢܐ ܣܝܡܐ ܦܛܪܝܪܟܐ، ܘܐܢܝ ܚܪܬܐ ܡܬܘܝܐ ܝܢܐ ܚܕܟܡܐ ܬܓܒܪ̈ܢܐ ܕܝܢܐ ܚܠܡܬܟܪ̈ܐ ܕܐܗܐ ܡܫܚܕܬܐ ܕܡܫܝܚܐ. ܐܝܢܐ ܗܘ ܕܝܠܗ ܓܘܪܐ ܓܘܘܟܘܢ ܒܬ ܗܘܐ ܠܘܟܘܢ ܚܠܡܬܟܪ. ܚܙܝܐ ܝܬܘܢ، ܗܝ ܓܘܪܘܬܐ ܕܓܘ ܡܠܟܘܬܐ ܕܫܡܝܐ ܠܐ ܝܠܗ ܒܕܗܘ ܚܩܪܐ ܕܒܪܢܫܐ ܫܩܠ ܠܗ ܠܐܪܥܐ. ܓܘܪܘܬܐ ܓܘ ܡܠܟܘܬܐ ܕܫܡܝܐ ܝܠܗ ܒܕܗܝ ܚܠܡܬ ܕܒܪܢܫܐ ܡܩܪܘܒ ܠܗ ܩܐ ܐܚܘܢܗ ܒܪܢܫܐ ܓܘ ܕܐܗܐ ܐܪܥܐ. ܠܐ ܝܠܗ ܒܕܗܘ ܫܘܦܐ، ܠܐ ܝܠܗ ܒܕܗܝ ܠܒܫܬܐ، ܠܐ ܝܠܗ ܒܕܗܘ ܐܝܩܪܐ ܕܦܐܫ ܡܘܬܒܐ ܡܢ ܒܪܢܫܐ. ܘܒܪܢܫܐ ܫܩܠ ܐܝܩܪܐ، ܫܩܠ ܫܘܦܐ، ܕܗܝ ܠܒܫܬܐ ܕܝܗ ܕܠܒܫ ܠܗ. ܫܩܠܐ ܝܠܗ ܗܩܐ ܕܝܗ ܠܐܟܐ. ܐܝܢܐ ܫܘܦܢ̈ܐ ܦܝܫܝ ܝܗܒܐ ܓܘ ܡܠܟܘܬܐ ܕܫܡܝܐ ܒܕܗܘ ܚܠܡܬ، ܒܕܗܝ خدمة، ܒܕܗܝ service، ܕܗܘ ܚܠܡܬܟܪ ܕܡܫܚܕܬܐ ܕܡܫܝܚܐ ܡܩܪܘܒ ܠܗ ܩܐ ܐܚܘܢܗ ܘܚܬܗ ܒܪܢܫܐ ܠܦܬܐ ܕܐܗܐ ܐܪܥܐ. ܘܡܢܝ ܕܡܪܡ ܓܢܗ ܒܬ ܦܐܫ ܡܘܡܟܚܐ، ܘܡܢܝ ܕܡܡܟܚ ܓܢܗ ܒܬ ܦܐܫ ܡܘܪܡܐ. ܘܝ ܐܠܘܟܘܢ ܣܦܪ̈ܐ ܘܦܪ̈ܝܫܐ ܢܣܒܝ ܒܐܦܝ، ܟܐ ܐܟܠܝܬܘܢ ܒܬ̈ܐ ܕܐܪ̈ܡܠܝܬܐ، ܘܒܗܓܬ ܡܟܘܚܐ ܝܬܘܢ ܨܠܘ̈ܬܘܟܘܢ، ܣܒܒ ܐܗܐ ܒܬ ܩܒܠܝܬܘܢ ܕܝܘܢ ܙܘܕܐ. ܡܟܝܘܚܐ ܝܬܘܢ ܨܠܘ̈ܬܘܟܘܢ، ܝܥܢܝ ܡܪܝܘܚܐ ܝܬܘܢ. ܐܟܐ ܚܕ ܡܢܕܝ ܐܚܪܬܐ ܝܠܗ ܟܬܝܒܬܐ. ܘܝ ܐܠܘܟܘܢ ܣܦܪ̈ܐ ܘܦܪ̈ܝܫܐ ܢܣܒܝ ܒܐܦܝ، ܟܐ ܕܒܪܝܬܘܢ ܡܠܟܘܬܐ ܕܫܡܝܐ ܩܡ ܒܢܝ̈ܢܫܐ، ܣܒܒ ܠܐ ܐܚܬܘܢ ܒܥܒܪܐ ܝܬܘܢ ܘܠܐ ܠܥܒܪܢܐ ܒܫܒܩܐ ܝܬܘܢ ܕܥܒܪܝ، ܡܢ ܣܒܒ ܡܓܠܘܛܐ ܝܢܐ ܩܐ ܒܪܢܫܐ ܒܕܐܢܐ ܝܘܠܦܢ̈ܐ ܕܡܬܘܝܐ ܝܢܐ. ܐܕܝܘܡ ܝܘܡܐ ܪܒܐ ܡܢܢ ܕܐܚܢܢ ܒܐܡܪܐ ܝܘܚ ܗܐ ܡܠܘܦܐ ܝܘܚ ܐܚܢܢ ܡܫܚܕܬܐ ܕܡܫܝܚܐ، ܐܝܢܐ ܡܫܝܚܐ ܠܐ ܝܠܗ center ܕܡܫܚܕܬܐ ܕܝܢ، ܠܐ ܝܠܗ ܩܢܛܪܘܢ ܕܡܫܚܕܬܐ ܕܝܢ. ܫܩܠܐ ܝܘܚ ܡܫܝܚܐ ܘܡܫܚܕܬܐ ܕܡܫܝܚܐ ܡܬܘܝܐ ܚܕ ܓܒܐ ܐܚܪܬܐ، ܡܬܘܝܐ ܝܘܚ ܬܚܡܢܝܬ̈ܐ ܕܝܢ ܘܚܫܒܝܬ̈ܐ ܕܝܢ ܘܓܢܢ ܒܫܘܦܐ ܕܡܫܝܚܐ، ܘܡܓܠܘܛܐ ܝܘܚ ܠܐܢܫ̈ܐ. ܟܠܢ ܗܠ ܐܟܐ.